ܫܡܝܥܬܘܢ ܐܕܝܘܡ ܠܐܟܐ ܐܢܐ ܡܝܩܪܢܘܟܘܢ ܚܒܝܒ ܝܘܚܢܐ. ܒܬ ܥܒܕܢ ܚܕ ܡܕܥܢܘܬܐ ܙܥܘܪܬܐ ܒܘܬ ܐܪܚܢ ܚܒܝܒܐ ܪܒܝ ܣܡܝܪ ܚܘܫܒܐ، ܗܘ ܕܐܬܝܐ ܝܠܗ ܡܢ ܐܬܪܐ ܕܣܘܝܕ، ܩܕ ܐܢ ܐܢܫ̈ܐ ܕܠܐ ܝܕܥܝ ܠܗ، ܩܕ ܝܕܥܝ ܠܗ ܘܫܩܠܝ ܛܘܦܣܐ ܡܢܗ ܩܐ ܝܠ̈ܐ ܕܐܬܝ ܒܬܪ ܡܢܢ، ܩܕ ܓܘܓܝ ܠܐܢܝ ܐܘܪ̈ܚܬܐ ܨܦܝܝ، ܩܕ ܗܘܐ ܠܢ ܐܟܕܝܡܝ̈ܐ ܓܘ ܕܘܢܝܐ، ܩܕ ܦܝܫ ܫܡܢ ܬܪܝܨܐ ܒܘܫ ܚܝܠܢܐ ܘܒܘܫ ܒܣܝܡܐ. ܗܠܒܬ ܪܒܐ ܡܢܘܟܘܢ ܝܕܥܝ ܠܗ ܪܒܝ ܣܡܝܪ، ܘܪܒܐ ܠܐ ܝܕܥܝ ܠܗ. ܩܐ ܕܗܘ ܕܠܐ ܝܕܥܝ ܠܗ، ܪܒܝ ܣܡܝܪ ܦܝܫܐ ܝܠܗ ܝܠܝܕܐ ܓܘ ܡܬܐ ܕܗܠܡܘܢ، ܓܘ ܐܬܪܐ ܕܣܘܪܝܐ. ܩܪܝܐ ܝܠܗ ܗܠ ܟܠܣ ܕܬܫܥܐ ܓܘ ܣܘܪܝܐ. ܦܝܫܐ ܝܠܗ ܢܩܝܠܐ ܠܐܬܪܐ ܕܣܘܝܕܢ. ܓܘ ܣܘܝܕܢ ܟܝܚܐ ܝܠܗ ܠܓܢܗ ܘܩܪܝܐ ܝܠܗ ܘܚܝܫܐ ܠܒܝܬ ܨܘܒܐ، ܘܦܝܫܐ ܝܠܗ مهندس ميكانيك ܐܝܟ ܕܐܡܪܝ ܠܗ. ܬܡܐ ܟܝܚܐ ܝܠܗ ܠܓܢܗ ܪܒܐ، ܘܩܘܕܡܐ ܝܠܗ ܫܘܠܢ̈ܐ ܪܒܐ، ܦܝܫܐ ܝܠܗ ܡܘܩܪܝܐ ܓܘ، ܡܐܟ ܕܐܡܪܝ ܠܗ ܥܪܒܝ، ثانويات ܕܣܘܝܕ، ܘܩܕ ܩܡ ܚܙܝ ܠܗ ܪܒܐ ܙܗܝܪ̈ܐ، ܩܡ ܩܒܠܝ ܠܗ ܪܒܝ ܓܘ جامعة ܣܒܒ ܐܝܬ ܠܗ درجة ماجستير، ماجستير ܓܘ هندسة ميكانيك وقسم التصميم ܐܝܟ ܕܐܡܪܝ ܠܗ ܥܪܒܝ. ܦܠܝܚܐ ܝܠܗ ܫܘܠܢ̈ܐ ܪܒܐ ܦܪ̈ܝܫܐ، ܕܒܝܚܐ ܝܠܗ ܓܢܗ ܩܐ ܐܘܡܬܐ، ܩܐ ܕܡܐ، ܩܐ ܠܫܢܐ. ܐܕܝܘܡ ܝܘܡܐ ܠܐ ܝܠܗ ܒܣ ܥܐܕܐ ܕܝܫܘܥ ܡܫܝܚܐ ܡܪܢ، ܢܛܪܘܟܘܢ ܟܠܘܟܘܢ، ܗܘܐ ܒܪܝܟܐ ܥܐܕܘܟܘܢ. ܢܦܠܐ ܝܠܗ 21 ܒܢܝܣܢ، ܝܘܡܐ ܕܠܫܢܐ ܐܬܘܪܝܐ. ܗܘ ܕܠܐ ܝܕܥ ܠܗ ܩܕ ܝܕܥܚ ܝܘܡܐ ܕ21 ܒܢܝܣܢ، ܝܘܡܐ ܕܠܫܢܐ ܐܬܘܪܝܐ. ܩܐ ܗܕܟ ܩܒܘܠܚ ܒܫܝܢܐ ܪܒܝ ܣܡܝܪ، ܩܕ ܐܬܐ ܗܡܙܡ ܠܢ ܒܘܬ ܕܐܘܐ ܡܢܕܝ، ܒܘܬ ܠܫܢܐ، ܘܒܘܬ 1 ܒܢܝܣܢ ܪܫܐ ܕܫܢܬܐ ܕܐܬܘܪ̈ܝܐ، ܩܕ ܝܕܥܚ ܬܫܥܝܬܢ ܕܐܟܝ ܝܗܘܐ، ܕܐܟܝ ܙܝܘܚܝ ܗܘܘ ܠܗ، ܡܘܕܝ ܥܒܕܝ ܗܘܘ ܘܫܪܟܐ ܘܫܪܟܐ. ܗܠܒܬ ܪܒܐ ܐܝܬ ܠܗ ܢܣܝܢܐ ܓܘ ܠܫܢܐ ܘܓܘ ܬܫܥܝܬܐ. ܘܐܚܢܢ ܐܕܝܘܡ ܝܘܡܐ ܠܐܟܐ ܝܠܗ ܒܝܠܢ ܩܕ ܢܦܩܚ ܡܢܗ ܘܩܕ ܒܢܘܢ̈ܢ ܘܐܢܝ ܕܐܬܝ ܒܬܪ ܡܢܢ ܫܩܠܝ ܛܘܦܣܐ ܡܢܗ. ܪܒܐ ܒܫܩܠܐ ܫܘܗܪܐ ܒܪܒܝ ܣܡܝܪ، ܦܩܘܕ ܪܒܝ ܣܡܝܪ ܡܝܩܪܘܬܘܟ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܪܒܐ، ܪܒܝ ܬܐܘܡܐ ܘܡܝܩܪܐ ܚܒܝܒ. ܘܡܢ ܩܕܡ ܟܠ ܡܢܕܝ، ܒܛܥܢܐ ܝܘܢ ܡܢܬܐ ܪܒܐ ܡܢ ܣܝܥܬܐ ܕܡܪܬܝ ܡܪܝܡ ܕܠܐܟܐ ܓܘ ܦܪܝܕܪܝܟܣܬܐܕ، ܕܩܘܒܠ ܠܗܘܢ ܒܥܘܬܝ ܕܐܬܢ ܠܐܟܐ ܘܬܦܩܢ ܒܝܘܟܘܢ ܘܡܩܪܒܢ ܠܚܕ ܡܡܠܠܐ ܒܘܬ ܪܫܐ ܕܫܢܬܐ ܕܐܬܘܪ̈ܝܐ ܐܝܟ ܕܡܘܕܟܪܗ ܡܝܩܪܐ ܚܒܝܒ. ܒܫܪܪܐ ܐܝܩܪܐ ܪܒܐ ܓܘܪܐ ܝܠܗ ܩܐܠܝ ܘܚܕܘܬܝ ܠܝܬ ܠܗ ܬܚܘܒܐ. ܐܗܐ ܡܡܠܠܐ ܕܡܘܚܙܐ ܠܝ ܩܐ ܐܕܝܘܡ، ܡܘܬܒ ܠܝ ܬܚܘܬ ܟܘܢܝܐ 1 ܒܢܝܣܢ، ܫܘܪܝܐ ܕܫܢܬܐ ܘܚܘܕܬܐ ܕܚܝܘܬܐ. ܣܒܒ ܐܬܘܪ̈ܝܐ، ܐܒܗ̈ܬܢ ܐܬܘܪ̈ܝܐ ܕܙܒܢܐ ܕܡܠܟ ܡܠܟܘܬܐ، ܟܐ ܙܝܚܝ ܗܘܘ ܒܐܗܐ ܝܘܡܐ ܩܐ ܡܪܥܫܬܐ ܕܟܝܢܐ ܡܢ ܫܢܬܐ ܕܣܬܘܐ، ܡܢ ܡܘܬܐ ܕܣܬܘܐ. ܐܗܐ ܝܠܗ ܐܦ ܚܕ ܐܝܩܪܐ، ܐܒܗ̈ܬܢ ܡܚܙܝ ܗܘܘ ܪܒܐ ܐܝܩܪܐ ܩܐ ܟܝܢܐ ܘܩܐ ܡܚܕܘܪܐ ܕܚܝܝ ܗܘܘ ܓܘܗ. ܐܝܟ ܕܒܚܙܝܐ ܝܘܚ، ܐܝܐ ܨܘܪܬܐ ܕܡܓܒܝܐ ܠܝ ܠܐܟܐ، ܡܚܙܘܝܐ ܝܠܗ ܚܕ ܒܝܒܠܐ ܕܐܕܝܘܡ ܝܘܡܐ ܦܐܫ ܩܪܝܐ ܒܠܫܢܐ ܐܢܓܠܣܢܝܐ The Assyrian Lotus Flower، ܝܥܢܝ ܒܝܒܠܐ ܕܢܝܠܘܦܪ ܐܬܘܪܝܐ. ܝܥܢܝ ܐܦ ܫܡܐ ܕܐܗܐ ܒܝܒܠܐ ܒܚܒܫܐ ܝܠܗ ܫܡܐ ܐܬܘܪܝܐ. ܘܒܚܙܝܐ ܝܘܚ ܨܘܪܬܐ ܕܐܗܐ ܫܟܠܐ ܦܝܫܐ ܡܘܦܠܚܬܐ، ܕܐܗܐ ܒܝܒܠܐ ܦܚܠܬܐ ܦܝܫܐ ܗܘܐ ܡܘܦܠܚܬܐ ܓܘ ܢܩܫ̈ܐ ܦܪ̈ܝܫܐ، ܐܝܟ ܦܪ̈ܟܐ، ܐܝܟ ܦܪ̈ܝܣܬܐ ܘܒܪ̈ܐ ܘܫܪܟܐ. ܩܐ ܗܕܟܐ ܚܒܝܒ̈ܐ ܒܬ ܚܙܚ ܪܒܐ ܛܘܦܣ̈ܐ ܩܕ ܒܪܢܫܐ ܐܬܘܪܝܐ ܪܒܐ ܝܠܗ ܡܝܩܪܐ ܠܟܝܢܐ ܘܡܘܣܝܡܐ ܝܠܗ ܠܒܠܐ ܠܟܝܢܐ ܘܠܗܘ ܡܚܕܘܪܐ ܒܘܬ ܙܪܥܘܬܐ ܘܒܘܬ ܚܩܠܬ̈ܐ ܩܕ ܝܗܒܠ ܗܘܐ ܛܥܘܢܝܬ̈ܐ ܘܥܠܬ̈ܐ. ܘܐܝܟ ܒܚܙܝܐ ܝܬܘܢ ܩܕ ܡܘܬܒܢ ܠܕܦܢܐ ܕܐܢܝ ܟܬܝܒܝܬ̈ܐ ܕܠܫܢܐ ܐܬܘܪܝܐ، ܡܘܬܒܢ ܐܦ ܠܫܢܐ ܣܘܝܕܝܐ، ܘܚܫܒܢ ܠܐ ܚܙܝܬܘܢ ܥܣܩܘܬܐ ܕܦܪܡܘܬܘܢ ܠܗܘܢ. ܩܡ ܠܗ ܓܘܓܐ ܘܦܚܠܬܐ. ܪܒܐ ܨܦܝܝ. ܓܘ ܝܪܚܐ ܕܢܝܣܢ، ܫܘܪܝܐ ܕܫܢܬܐ ܐܬܘܪܝܬܐ ܚܕܬܐ، ܒܫܩܠܘܢ ܐܝܐ ܐܦܬܐ ܩܕ ܡܒܪܟܢ ܫܢܬܘܟܘܢ ܟܠܘܟܘܢ، ܘܒܛܠܒܘܢ ܩܐ ܟܠܘܟܘܢ ܚܕܘܬܐ ܘܚܘܠܡܢܐ ܘܡܢܬܝܬܐ ܐܡܝܢܐܝܬ. ܘܗܕ ܡܐܟ ܕܡܘܕܟܪܗ ܡܝܩܪܐ ܚܒܝܒ، ܐܕܝܘܡ 21 ܒܢܝܣܢ ܦܝܫܐ ܝܠܗ ܪܫܝܡܐ ܝܘܡܐ ܕܠܫܢܐ ܐܬܘܪܝܐ. ܘܐܚܢܢ ܐܝܬܠܢ ܚܕ ܠܫܢܐ ܥܬܝܩܐ ܘܥܬܝܪܐ، ܘܐܚܢܢ ܘܠܐ ܫܩܠܚ ܫܘܒܗܪܐ ܒܐܗܐ ܠܫܢܐ ܕܝܠܗ، ܐܢ ܠܐ ܝܠܗ ܗܘ ܠܫܢܐ ܒܘܫ ܥܬܝܩܐ، ܚܕ ܡܢ ܕܐܢ ܠܫܢ̈ܐ ܒܘܫ ܥܬܝܩ̈ܐ ܕܓܘ ܬܒܝܠ ܕܗܠܐ ܒܚܝܐ ܝܠܗ. ܘܐܚܢܢ ܘܠܐ ܕܡܣܝܡܚ ܒܠܐ ܠܐܗܐ ܠܫܢܐ، ܘܐܢ ܠܐ ܡܣܝܡܚ ܒܠܐ ܒܬ ܬܠܩ ܓܘ ܛܝܘܦܐ ܕܢܫܝܢܐ. ܡܛܠ ܐܝܬ ܐܡܦܘܪܐ ܡܢ ܝܘܢܣܟܘ ܕܒܐܡܪܐ ܝܠܗ ܐܢ ܐܬܘܪ̈ܝܐ ܠܐ ܡܣܝܡܝ ܒܠܐ ܠܐܗܐ ܠܫܢܐ ܒܬ ܬܠܩ ܡܢ ܒܬܪ ܬܪܝ ܝܘܒܠ̈ܐ ܝܢ ܬܪܝ، ܡܐ ܐܡܪܝܢ ܒܥܪܒܝ، أجيال. ܘܐܦ ܗܪ ܗܕܟ ܡܒܪܘܟܐ ܝܘܢ ܝܘܡܐ ܩܐ ܟܠܢ، ܝܘܡܐ ܕܠܫܢܐ ܐܬܘܪܝܐ، ܘܐܝܬܠܢ ܣܒܪܐ ܐܗܐ ܠܫܢܐ ܕܚܝܐ ܝܠܗ ܒܐܠܦ̈ܐ ܕܫܢ̈ܐ ܗܠܐ ܒܬ ܚܝܐ. ܘܗܠܒܬ ܝܘܡܐ ܕܩܝܡܬܐ ܕܡܪܢ ܝܠܗ، ܘܗܪ ܒܗܝ ܥܕܢܐ ܒܪܘܟܐ ܝܘܢ ܥܕܬܐ ܕܟܠܘܟܘܢ. ܡܐܟ ܕܡܘܕܟܪܝ ܡܢ ܩܕܡ ܥܕܢܐ، ܘܐܟܐ ܒܚܙܝܐ ܝܘܚ ܛܘܦܣܐ ܓܘ ܕܐܢܝ ܐܝܬ ܦܨܠ̈ܐ ܝܢ ܐܕܫ̈ܐ ܦܪ̈ܝܫܐ ܕܒܝܒܠܐ، ܕܦܝܫܐ ܝܢܐ ܡܘܦܠܚܐ ܐܝܟ ܢܩܫ̈ܐ ܓܘ ܕܐܝܐ ܦܪܝܣܬܐ، ܐܝܟ ܛܘܦܣܐ، ܘܒܚܙܝܐ ܝܘܚ ܐܦ ܒܝܒܠܐ ܕܢܝܠܘܦܪ، ܐܝܟ ܕܒܚܙܝܐ ܝܘܚ ܡܒܝܘܢܐ ܝܢܐ ܠܐܟܐ. ܘܗܠܒܬ ܐܝܟ ܐܝܩܪܐ ܩܐ ܟܝܢܐ ܐܝܬܠܢ ܐܦ ܚܕ ܛܘܦܣܐ ܐܚܪܢܐ، ܐܝ ܕܝܠܗ ܐܝܠܢܐ ܕܚܝ̈ܐ ܕܐܬܘܪ̈ܝܐ. ܟܕ ܓܘܒܐ ܠܗܘܢ ܐܝܠܢܐ ܕܗܘܝܐ ܛܘܦܣܐ ܕܚܝܘܬܐ. ܝܥܢܝ ܡܢ ܗܕܟ ܐܝܬ ܪܒܐ ܛܘܦܣ̈ܐ ܕܒܚܙܝܐ ܝܘܚ ܩܕ ܐܬܘܪ̈ܝܐ ܪܒܐ ܐܝܬ ܗܘܐ ܠܗܘܢ ܐܝܩܪܐ ܩܐ ܟܝܢܐ، ܪܒܐ ܐܝܬ ܗܘܐ ܠܗܘܢ ܐܝܩܪܐ ܩܐ ܡܚܕܘܪܐ. ܘܬܫܥܝܬܐ ܝܢ تاريخ ܒܐܡܪܐ ܝܠܗ ܩܕ ܐܬܘܪ̈ܝܐ ܡܫܘܪܝܐ ܝܢܐ ܡܙܝܘܚܐ ܪܫܐ ܕܫܢܬܐ ܕܝܠܗ ܫܘܪܝܐ ܕܢܝܣܢ، ܗܠܒܬ ܒܣܘܪܓܕܐ ܐܬܘܪܝܐ ܕܗܘ ܙܒܢܐ، ܡܢ ܫܢܬܐ ܕ3000 ܗܠ 2600 ܡܢ ܩܕܡ ܡܫܝܚܐ. ܝܥܢܝ ܡܨܚ ܕܐܡܪܚ ܐܬܘܪ̈ܝܐ ܙܝܘܚܐ ܝܢܐ ܪܫܐ ܕܫܢܬܐ ܕܝܠܗ 1 ܒܢܝܣܢ ܩܘܪܒܐ ܕ5000 ܫܢ̈ܐ. ܘܐܝܩܪܐ ܪܒܐ ܪܒܐ ܓܘܪܐ ܝܠܗ ܩܬܢ. ܘܢܝܫܐ ܕܐܗܐ ܙܘܝܚܐ ܝܗܘܐ ܡܪܥܫܬܐ ܕܟܝܢܐ، ܡܘܕܟܪܝ ܡܢ ܩܕܡ ܥܕܢܐ. ܟܕ ܟܝܢܐ ܒܟܪܝܐ، ܒܡܝܬܐ ܝܠܗ، ܛܪ̈ܦܐ ܕܐܝܠܢ̈ܐ ܛܪܐ ܝܢܐ، ܓܠ̈ܐ ܒܪܙܐ ܝܢܐ، ܒܡܝܬܐ ܝܠܗ ܟܝܢܐ، ܝܢ ܒܕܡܟܐ ܝܠܗ ܟܝܢܐ، ܗܠ ܫܘܪܝܐ ܕܢܝܣܢ ܕܡܢܕܪܫ ܒܪܥܫܐ ܝܠܗ ܘܒܕܝܪܐ ܝܠܗ ܠܚܝܘܬܐ. ܩܐ ܗܕܟܐ ܐܗܐ ܙܘܝܚܐ ܝܗܘܐ ܩܐ ܡܪܥܫܬܐ ܕܟܝܢܐ ܩܕ ܠܐ ܡܪܩܠ ܩܕ ܪܥܫ ܘܩܝܢܘܬܐ ܕܪܐ ܡܢܕܪܫ. ܘܡܨܚ ܕܐܡܪܚ ܗܘ ܥܕܥܐܕܐ، ܝܢ ܗܘ ܙܘܝܚܐ ܒܘܫ ܡܝܘܩܪܐ ܓܘ ܐܘܡܬܐ ܐܬܘܪܝܬܐ ܡܢ ܙܘܝܚ̈ܐ ܬܘܕܝܬܢܝ̈ܐ ܘܙܘܝܚ̈ܐ ܐܘܡܬܢܝ̈ܐ، ܝܗܘܐ ܙܘܝܚܐ ܕ1 ܒܢܝܣܢ ܝܢ ܪܫܐ ܕܫܢܬܐ ܕܐܬܘܪ̈ܝܐ. ܗܠܒܬ ܐܘܐ ܙܘܝܚܐ ܐܝܬܠܗ ܚܕ ܫܪܫܐ، ܘܐܗܐ ܫܪܫܐ ܕܝܗ ܡܨܚ ܕܐܡܪܚ ܐܗܐ ܙܘܝܚܐ ܦܝܫܐ ܝܠܗ ܒܢܝܐ ܠܬܪܝ ܣܛܘܪ̈ܝܬܐ ܝܢ ܬܪܝ ܗܘܡܣ̈ܐ. ܚܕ ܡܢܝܗܝ، ܕܐܗܐ ܡܢ ܕܐܗܐ ܣܛܘܪܝܬܐ ܝܠܗ ܣܛܘܪܬܐ ܕܒܪܝܬܐ، ܦܝܫܐ ܫܡܐ ܩܪܝܐ ܐܝܢܘܡܐ ܥܝܠܫ. ܘܗܝ ܐܚܪܬܐ ܝܠܗ ܣܛܘܪܬܐ ܕܥܫܬܪ ܘܬܡܘܙ. ܐܝܢܘܡܐ ܥܝܠܫ ܝܠܗ ܡܚܒܪܝ ܚܕܐ ܣܛܘܪܬܐ ܕܦܝܫܐ ܗܘܐ ܡܘܦܠܚܬܐ ܓܘ ܗܝܟܠܐ ܐܝܟ ܨܠܘܬܐ، ܘܓܘ ܡܕܝܢܬܐ ܕܐܫܘܪ ܣܓܕܝ ܗܘܘ ܠܐܠܗܐ ܐܫܘܪ، ܗܪ ܐܝ ܣܛܘܪܬܐ ܡܦܠܚܝ ܗܘܘ ܠܗ، ܐܝܢܐ ܐܠܗܐ ܐܫܘܪ ܕܣܓܕܝ ܗܘܘ ܐܠܗ، ܘܓܘ ܒܒܠ ܟܐ ܣܓܕܝ ܗܘܘ ܠܐܠܗܐ ܡܪܕܘܟ. ܐܢ ܚܙܚ ܚܕܟܡܐ ܚܒܩ̈ܐ ܡܢ ܕܐܗܐ ܣܛܘܪܬܐ ܝܢ ܐܝܢܘܡܐ ܥܝܠܫ، ܣܛܘܪܬܐ ܕܒܪܝܬܐ ܕܝܠܗ ܦܝܫܐ ܩܪܝܬܐ ܒܒܠ، ܐܬܘܪ ܒܒܠܝܬܐ، ܗܕܟܐ ܡܫܪܘܝܐ ܝܠܗ: ܐܝܡܢ ܕܠܥܠ ܫܡܝܐ ܠܐ ܝܗܘܐ ܡܫܘܡܗܬܐ، ܐܦܠܐ ܐܪܥܐ ܒܥܘܡܩܐ ܬܚܬܝܐ ܒܚܕ ܫܡܐ ܝܕܝܥܬܐ. ܠܝܬ ܗܘܐ ܐܠܗܐ ܐܠܐ ܚܕ ܐܦܣܘ، ܒܪܘܝܐ ܕܟܠܝܗܝ. ܘܡܡܘ ܘܬܝܡܬܐ، ܗܝ ܕܒܛܢ ܠܗ ܒܟܠܝܗܝ. ܡܝܗܝ ܡܙܓܐ ܝܗܘܐ، ܡܢ ܩܕܡ ܕܡܪܥܝܐ ܦܝܫܝ ܗܘܘ ܚܙܝܐ، ܘܐܡܝܫܐ ܕܩܢܝܐ ܦܝܫܝ ܗܘܘ ܓܠܝܐ. ܫܡܐ ܕܩܝܢܘܡܐ ܥܝܠܫ ܝܠܗ ܡܥܢܝܐ ܕܝܗ ܐܝܡܢ ܕܥܝܠ، ܗܕܟܐ ܝܠܗ ܡܫܪܘܝܐ ܐܝܐ ܐܣܛܘܪܬܐ، ܝܥܢܝ ܠܐܟܐ ܡܚܙܘܝܐ ܝܢܐ، ܝܥܢܝ ܡܢ ܩܕܡ ܐܪܥܐ ܘܫܡܝܐ ܒܪܝܐ ܗܘܐ. ܐܟܐ ܒܐܡܪܐ ܝܢܐ ܡܢ ܩܕܡ ܐܪܥܐ ܘܫܡܝܐ ܠܝܬ ܗܘܐ ܠܗ ܫܡܐ. ܣܒܒ ܒܗܘ ܙܒܢܐ ܐܬܘܪ̈ܝܐ ܡܗܝܡܢܝ ܗܘܘ ܚܕ ܡܢܕܝ ܕܠܝܬ ܠܗ ܫܡܐ، ܝܢ ܫܘܡܗܐ، ܠܐ ܝܠܗ ܒܪܝܐ. ܡܢ ܗܕܟ، ܝܥܢܝ ܛܘܦܣܐ ܐܟܐ، ܡܢ ܩܕܡ ܒܪܝܐ ܗܘܐ ܫܡܝܐ ܘܐܪܥܐ، ܐܝܬ ܗܘܐ ܬܪܝ ܐܠܗ̈ܐ، ܚܕ ܡܢܗ ܝܠܗ ܐܦܣܘ، ܘܒܪܬ ܙܘܓܐ ܕܝܗ ܬܝܡܬ، ܝܢ ܬܝܡܬܐ، ܘܠܐܟܐ ܒܕܟܪܐ ܝܢܐ ܡܘܡܘ ܝܗܘܐ ܫܪܝܪܐ ܕܐܦܣܘ، ܝܢ ܘܙܝܪܐ ܕܐܠܗܐ ܐܦܣܘ. ܐܝܢܐ ܠܐܟܐ ܡܢܕܪܫ ܒܐܡܪܐ ܝܢܐ ܡܕܝܘܢܐ ܛܘܦܣܐ ܕܡܝܐ. ܡܝܐ ܝܢܐ ܕܡܙܓܢܐ ܒܚܕܕܐ. ܘܒܐܡܪܐ ܝܢܐ، ܝܥܢܝ ܡܢ ܩܕܡ ܕܗܘܐ ܗܘܐ ܩܝܢܘܬܐ ܘܕܗܘܐ ܗܘܐ ܡܢܕܝܢ̈ܐ ܐܚܪ̈ܢܐ، ܐܝܬ ܗܘܐ ܐܢܝ ܬܪܝ ܐܠܗ̈ܐ، ܝܥܢܝ ܗܕܟ ܝܢܐ ܡܫܘܪܝܐ. ܐܣܛܘܪܬܐ ܦܝܫܬܐ ܝܠܗ ܟܬܝܒܬܐ ܠܫܒܥܐ ܠܘܚ̈ܐ ܕܛܝܢܐ. ܘܐܝܬܠܢ ܚܕ ܟܬܒܐ ܦܝܫܐ ܝܠܗ ܗܠܒܬ ܟܬܝܒܐ ܒܠܫܢܐ ܐܬܘܪܝܐ، ܥܡ ܒܘܨܝܐ ܥܡܝܩܐ ܘܦܫܩܬܐ ܬܡܐ ܘܓܗܐ ܘܦܘܫܩܐ، ܒܝܕ ܚܕ ܡܝܩܪܐ ܕܝܠܗ ܫܡܗ ܪܒܝ ܓܒܪܐܝܠ ܓܝܘܪܓܝܣ ܓܘ ܡܠܟܘܬܐ ܕܕܢܡܪܟ. ܡܒܬܪ ܓܘ ܚܪܬܐ ܕܐܗܐ ܡܡܠܠܐ ܒܬ ܡܚܟܝܢ ܒܙܘܕܐ ܒܘܬ ܪܒܝ ܓܒܪܐܝܠ، ܩܐ ܕܐܗܐ ܫܘܠܐ ܝܩܝܪܐ ܕܝܠܗ ܥܒܝܕܐ. ܒܣ ܩܐ ܡܕܥܝܬܐ ܩܕ ܒܘܫ ܬܘܝܐ ܦܫܘܩܬܐ ܩܐܠܘܟܘܢ ܦܪܡܘܬܘܢ ܠܝ ܐܝܡܢ ܩܕ ܬܡܡܚ ܒܡܡܠܠܐ. ܝܘܒܠܐ ܕܐܠܗ̈ܐ ܠܦܘܬ ܕܐܗܐ ܐܣܛܘܪܬܐ ܝܠܗ ܡܝܪܢ ܐܦܣܘ ܘܒܪܬ ܙܘܓܗ ܬܝܡܬ. ܗܝ ܬܘܠܕܬܐ ܐܚܪܬܐ ܘܝܘܒܠܐ ܕܒܬܪ ܡܢܝܗܝ ܝܗܘܐ ܠܚܡܘ ܘܠܚܡܘ. ܘܒܬܪ ܡܢܝܗܝ ܐܬܐ ܠܗ ܐܢܫܪ ܘܟܝܫܪ. ܘܒܬܪ ܕܗܝܓܗ ܐܢܘ ܘܐܢܬܘ ܘܐܝܐ، ܐܝܐ ܘܕܡܟܝܢܐ ܘܡܪܕܘܟ ܘܙܪܦܢܝܬܐ. ܠܐܟܐ ܒܓܘ ܒܒܠ ܒܚܙܝܐ ܝܘܚ ܝܘܒܠܐ ܕܡܪܕܘܟ ܒܐܬܝܐ ܝܠܗ ܡܢ ܕܐܢܝ ܐܠܗ̈ܐ. ܐܝܢܐ ܓܘ ܡܕܝܢܬܐ ܕܐܫܘܪ ܟܕ ܒܣܓܕܐ ܝܢܐ ܠܐܫܘܪ، ܘܐܫܘܪ ܠܐ ܝܠܗ ܦܝܫܐ ܕܟܝܪܐ ܓܘ ܕܐܝܐ ܣܓܠܐ ܕܫܡܢ̈ܐ ܕܐܠܗ̈ܐ، ܣܒܒ ܡܛܠ ܐܫܘܪ ܝܠܗ ܗܘ ܐܠܗܐ ܠܐ ܡܬܚܙܝܢܐ، ܗܘ ܐܠܗܐ ܕܝܠܗ ܒܓܢܗ ܒܪܝܐ ܠܗ ܓܢܗ، ܘܒܬ ܚܙܚ ܡܒܕܐ. ܚܕ ܡܢܕܝ ܐܚܪܢܐ، ܠܐܟܐ ܒܬ، ܪܒܐ ܐܢܢܩܝܐ ܝܠܗ، ܐܝܐ ܝܠܗ ܨܘܪܬܐ ܕܐܠܗܐ ܐܝܐ، ܘܐܢܬ ܒܪܬ ܙܘܓܐ ܕܝܗ ܕܡܟܝܢܐ. ܐܝܡܢ ܕܛܘܥܐ ܠܝ ܓܘ internet ܠܫܟܠܐ ܨܘܪ̈ܝܬܐ ܩܕ ܡܬܢܐ ܠܐܟܐ، ܚܕ ܡܢܕܝ ܡܥܓܒܢܐ ܕܚܙܐ ܠܝ ܨܘܪܬܐ ܕܐܠܗܬܐ ܕܡܟܝܢܐ، ܒܚܙܝܐ ܝܘܚ ܡܘܕܝ ܝܠܗ ܓܘ ܩܦܠܐ ܕܝܗ، ܒܝܒܠܐ ܢܝܠܘܦܪ، ܒܝܒܠܐ ܐܬܘܪܝܐ. ܚܕ ܡܢܕܝ ܡܥܓܒܢܐ. ܐܦܢ ܕܝܠܗ ܨܘܪܬܐ ܓܪܫܬܐ ܐܝܢܐ ܐܝܬܠܗ ܣܘܟܠܐ ܪܒܐ. ܡܘܕܟܪܢ، ܬܝܡܬ ܝܠܗ ܛܘܦܣܐ ܕܡܝ̈ܐ ܡܠܚܢ̈ܐ، ܘܐܦܣܘ ܛܘܦܣܐ ܕܡܝ̈ܐ ܚܠܝ̈ܐ، ܘܐܝܡܢ ܕܐܢܝ ܡܝ̈ܐ ܡܠܚܢ̈ܐ ܘܡܝ̈ܐ ܚܠܝ̈ܐ ܡܙܓ ܠܗܘܢ ܒܚܕܕܐ، ܒܪܐ ܠܗܘܢ ܒܢܘܢܝܗܝ ܝܢ ܐܠܗ̈ܐ ܐܚܪ̈ܢܐ ܘܙܪܥܝܗܝ ܘܐܢܝ ܝܘܒܠ̈ܐ ܕܒܐܬܝܐ ܝܢܐ. ܡܢ ܒܬܪ ܗܕܟ ܗܘܝܐ ܝܠܗ ܕܘܪܫܐ، ܗܘܝܐ ܝܠܗ ܟܘܬܫܐ، ܗܘܝܐ ܝܠܗ ܦܠܫܐ ܒܝܢܬ ܐܦܣܘ ܘܬܝܡܬ ܠܚܕ ܓܒܐ، ܘܙܪܥܝܗܝ ܢܘܓ̈ܐ، ܒܢܘܢ̈ܐ ܢܘܓ̈ܐ ܠܚܕ ܓܒܐ ܐܚܪܢܐ. ܘܠܐܟܐ ܚܕ ܡܢ ܕܐܢܝ ܢܘܓ̈ܐ ܡܘܓܠܦܐ ܦܝܫܐ ܚܕ ܡܢ ܙܪܥܝܗܝ ܕܝܠܗ ܐܠܗܐ ܐܝܐ، ܒܚܛܦܐ ܝܠܗ ܠܐܦܣܘ ܘܬܝܡܬ. ܘܡܢ ܒܬܪ ܗܕܟ ܒܐܡܪܐ ܒܒܢܝܐ ܝܠܗ ܚܕ ܬܘܢܐ ܡܩܘܕܫܐ. ܬܘܢܐ ܕܐܡܪܚ ܠܗ ܐܘܬܚ. ܒܒܢܝܐ ܝܠܗ ܚܕ ܬܘܢܐ ܡܩܘܕܫܐ. ܘܒܐܡܪܐ ܓܘ ܕܐܗܐ ܬܘܢܐ ܒܒܪܝܐ ܝܠܗ ܐܠܗܐ ܐܫܘܪ. ܡܐܟ ܕܐܡܝܪܢ، ܐܫܘܪ ܝܠܗ ܐܠܗܐ ܕܒܒܪܝܐ ܝܠܗ ܓܢܗ ܒܓܢܗ، ܠܐ ܝܠܗ ܡܢ ܝܘܒܠܐ ܕܐܢܝ ܐܠܗ̈ܐ ܠܦܘܬ ܕܐܝܐ ܐܣܛܘܪܬܐ. ܐܝܢܐ ܐܠܗܐ ܒܪܝܐ ܝܠܗ ܓܘ ܕܐܗܐ، ܡܠܫܡܐ، ܬܘܢܐ ܡܩܘܕܫܐ. ܘܒܐܡܪܐ ܐܝܬ ܗܘܐ ܚܕ ܫܘܡܗܐ ܪܒܐ ܓܘܪܐ ܒܘܬ ܫܘܦܪܐ ܘܒܘܬ ܥܘܫܢܐ، ܒܘܬ ܚܝܠܐ. ܗܝ ܣܛܘܪܬܐ ܐܚܪܬܐ ܕܐܡܝܪܢ، ܚܕܐ ܡܢܝܗܝ ܝܠܗ ܐܝܢܘܡܐ ܥܝܠܫ، ܚܕܐ ܣܛܘܪܬܐ ܐܚܪܬܐ ܝܠܗ ܬܡܘܙ ܘܥܫܬܪ، ܩܕ ܝܢܐ ܗܘܝܐ ܫܪܫܐ ܕܙܘܝܚܐ ܕܪܫܐ ܕܫܢܬܐ ܐܬܘܪܝܬܐ. ܡܨܚ ܕܐܡܪܚ، ܥܫܬܪ ܘܬܡܘܙ ܗܘܐ ܠܗܝ ܥܠܬܐ ܕܡܓܘܒܐ ܠܗܝ 1 ܒܢܝܣܢ، ܕܗܘܐ ܫܘܪܝܐ ܕܙܘܝܚܐ ܕܪܫܐ ܕܫܢܬܐ. 1 ܒܢܝܣܢ ܝܠܗ ܫܘܪܝܐ ܕܪܫܐ ܕܫܢܬܐ ܕܐܬܘܪܝܬܐ، ܐܝܢܐ ܙܘܝܚܐ ܫܩܠ ܗܘܐ 12 ܝܘܡܬ̈ܐ ܡܚ ܒܬ ܚܙܚ. ܝܐܡܪܝ ܐܠܗܐ ܥܫܬܪ ܩܕܡܝܬܐ ܢܦܝܠܬܐ ܗܘܐ ܒܚܘܒܐ ܕܚܕ ܐܟܪܐ، ܐܝܢܐ ܐܚܘܢܐ ܐܠܗܐ ܐܘܬܘ ܩܢܐ ܠܗ ܠܚܝܠܐ ܕܝܗ، ܕܡܚܒܐ ܚܕ ܪܥܝܐ ܒܫܡܐ ܕܬܡܘܙ. ܐܝܡܢ ܕܥܫܬܪ ܚܙܐ ܠܗ ܬܡܘܙ، ܢܦܠ ܠܗ ܒܚܘܒܐ ܘܓܘܪܐ ܠܗ ܚܕܕܐ. ܟܕ ܬܡܘܙ ܝܗܘܐ ܚܕ ܪܥܝܐ، ܒܬܪ ܓܘܪܐ ܠܗ ܠܐܠܗܬܐ ܥܫܬܪ، ܦܝܫܠܗ ܡܘܣܩܐ ܕܪܓܐ ܕܝܗ، ܕܪܓܐ ܕܐܠܗܘܬܐ، ܘܦܝܫܠܗ ܡܚܘܓܒܢܐ ܐܠܗܐ ܕܫܡܝܢܘܬܐ. ܫܡܝܢܘܬܐ ܝܥܢܝ ܐܠܗܐ ܕܐܪܥܐ، ܙܪܘܥܬܐ ܕܝܗܒܐ ܛܥܘܢܝܬܐ ܪܒܐ ܒܫܦܝܥܘܬܐ. ܘܝܐܡܪܝ ܚܘܒܝܗܝ، ܚܘܒܐ ܕܥܫܬܪ ܘܬܡܘܙ، ܝܗܘܐ ܡܠܝܐ ܫܡܝܢܘܬܐ، ܘܗܘ ܗܘܐ ܠܗ ܥܠܬܐ ܩܕ ܗܘܐ ܚܘܕܬܐ ܕܚܝܘܬܐ. ܩܐ ܗܕܟܐ ܗܘܐ ܠܗ ܚܕ، ܡܚ ܕܐܡܪܬ، guarantee، ܥܘܪܒܐ، ܗܘܐ ܠܗ ܚܕ ܥܘܪܒܐ ܩܕ ܟܘܫܝܐ ܕܚܝܘܬܐ ܚܕܬܐ، ܟܝܢܐ ܚܕܬ ܩܕ ܒܪܢܫܘܬܐ ܬܡܡܐ ܗܠܒܬ. ܘܚܕ ܡܢܕܝ ܐܚܪܢܐ، ܬܡܘܙ ܒܡܝܬܐ ܝܠܗ ܓܘ ܟܪ̈ܝܐ، ܘܒܩܝܡܐ ܝܠܗ ܡܢ ܡܘܬܐ ܒܝܘܡܐ ܕ1 ܒܢܝܣܢ. ܝܥܢܝ ܐܫܬܐ ܝܪ̈ܚܐ ܕܫܢܬܐ، ܬܡܘܙ ܒܨܠܝܐ ܝܠܗ ܠܫܝܘܠ ܝܢ ܠܡܟܝܟܘܬܐ ܕܡܘܬܐ، ܘܒܝܘܡܐ ܕ1 ܒܢܝܣܢ ܒܕܝܪܐ ܝܠܗ ܠܚܝܘܬܐ. ܝܥܢܝ ܒܚܙܝܐ ܝܘܚ ܛܘܦܣܐ ܕܐܪܥܐ ܕܝܠܗ ܒܡܝܬܐ ܝܢ ܒܕܡܟܐ ܒܟܪ̈ܝܐ ܘܒܕܝܪܐ ܝܠܗ ܒܢܝܣܢ. ܐܕܝܐ ܒܬ ܚܙܚ ܥܕܥܐܕܐ، ܙܘܝܚܐ ܕܪܫܐ ܕܫܢܬܐ ܕܐܟܝ ܗܘܐ ܗܘܐ. ܡܚ ܕܟܪܢ ܩܕܡ ܥܕܢܐ، ܐܝ ܡܙܝܚܝ ܗܘܘ ܠܗ ܓܘ ܬܪܝ ܡܕܝܢܬ̈ܐ ܪܒܐ، ܐܢܝ ܕܝܢܐ ܡܕܝܢܬܐ ܕܒܒܠ ܟܕ ܣܓܕܝ ܗܘܘ ܠܐܠܗܐ ܡܪܕܘܟ، ܘܡܕܝܢܬܐ ܕܐܫܘܪ ܕܣܓܕܝ ܗܘܘ ܠܐܠܗܐ ܐܫܘܪ. ܫܩܠ ܗܘܐ ܫܘܦܐ، ܙܘܝܚܐ ܫܩܠ ܗܘܐ ܫܘܦܐ 12 ܝܘܡܬ̈ܐ. ܐܢ ܐܪܒܥܐ ܝܘܡܬ̈ܐ ܩܕܡܝ̈ܐ ܗܘܝ ܗܘܘ ܐܢܫ̈ܐ ܡܛܝܘܒܐ ܝܢ ܗܙܘܪܐ ܘܡܕܟܘܝܐ ܓܢܝܗܝ ܢܦܫܬܝܗܝ، ܡܕܟܘܝܐ ܝܢ ܬܡܘܙܐ ܡܘ ܕܐܡܪܝ، ܡܕܟܘܝܐ ܠܡܬܩܢ̈ܐ ܘܗܝܟܠ̈ܐ، ܩܕ ܗܘܝ ܚܫܝܚ̈ܐ ܩܐ ܗܕܟܐ ܙܘܝܚܐ. ܘܩܪܝ ܗܘܘ ܨܠܘܬܐ ܘܬܫܒܚܬܐ ܓܘ ܗܝܟܠ̈ܐ، ܘܦܪܝܫܐܝܬ ܝܘܡܐ ܕܐܪܒܥܐ ܩܪܝ ܗܘܘ ܡܢ ܣܛܘܪܬܐ ܕܒܪܝܬܐ ܐܝܢܘܡܐ ܥܝܠܫ. ܡܢ ܫܒܥܐ ܠܘܚ̈ܐ ܕܐܝܢܘܡܐ ܥܝܠܫ ܦܝܫܝ ܗܘܘ ܩܪܝܐ ܓܘ ܗܝܟܠ̈ܐ ܒܝܘܡܐ ܕܐܪܒܥܐ ܙܘܝܚܐ. ܝܘܡܐ ܚܡܝܫܝܐ ܝܗܘܐ ܚܕ ܝܘܡܐ ܕܡܠܟܐ ܫܩܠ ܗܘܐ ܚܕ ܓܪܐ ܪܒܐ، ܚܕ ܓܪܐ ܓܘܪܐ. ܡܠܟܐ ܦܐܫ ܗܘܐ ܡܘܬܝܐ ܠܗܝܟܠܐ، ܘܬܡܐ ܦܐܫ ܗܘܐ ܡܩܘܒܠܐ ܒܓܘܪܐ ܕܟܗܢ̈ܐ. ܘܓܘܪܐ ܕܟܗܢ̈ܐ ܫܩܠ ܗܘܐ ܡܢ ܡܠܟܐ ܪܡܙܐ ܡܠܟܝܐ، ܫܩܠ ܗܘܐ ܠܗ ܬܓܐ ܕܪܫܗ ܘܚܘܛܪܐ ܕܐܝܕܗ، ܘܡܬܒ ܗܘܐ ܠܗ ܩܡ ܩܝܡܬܐ ܝܢ ܩܡ ܨܠܡܐ ܕܐܠܗܐ ܐܫܘܪ. ܘܡܠܟܐ ܒܪܟ ܗܘܐ ܩܡ ܨܠܡܐ ܕܐܠܗܐ ܐܫܘܪ، ܘܦܐܫ ܗܘܐ ܡܚܝܐ ܓܘ ܦܬܗ، ܟܦܗ ܝܢ ܟܦܘܠܗ، ܗܠܒܬ ܓܘܪܐ ܕܟܗܢ̈ܐ. ܘܓܘ ܕܗܝ ܥܕܢܐ ܩܕ ܡܘܕܐ ܗܘܐ ܕܠܐ ܝܠܗ ܚܛܝܐ. ܡܠܟܐ ܡܘܕܐ ܗܘܐ ܩܕ ܠܐ ܝܠܗ ܥܒܝܕܐ ܚܕ ܚܛܝܬܐ، ܙܟܝܐ ܝܠܗ ܗܘܝܐ، ܠܐ ܝܠܗ ܫܡܝܛܐ ܩܢܘܢ̈ܐ ܘܠܐ ܥܒܝܕܐ ܚܛܝܬܐ. ܡܢ ܗܕܟ ܦܐܫ ܗܘܐ ܡܦܘܚܠܐ ܒܐܠܗܐ ܐܫܘܪ، ܘܚܘܛܪܐ ܘܬܓܐ ܝܢ ܐܢܝ ܪܡܙܐ ܝܢ ܫܘܕܥ̈ܐ ܕܡܠܟܘܬܐ ܦܝܫܝ ܗܘܘ ܡܘܕܪܐ ܐܠܗ، ܕܥܪ ܗܘܐ ܡܢܕܪܫ ܡܠܟܐ. ܒܬܪ ܡܕܥܪܝ ܗܘܘ ܐܢ ܬܓܐ ܘܚܘܛܪܐ، ܡܢܕܪܫ ܓܘܪܐ ܕܟܗܢ̈ܐ ܡܚܐ ܗܘܐ ܠܗ ܚܕ ܫܩܐ ܪܒܐ ܚܝܠܢܐ ܓܘ ܦܬܗ. ܐܢ ܨܠܝ ܗܘܐ ܕܡܥ̈ܐ ܕܥܝܢ̈ܐ، ܐܝܐ ܡܥܢܝܐ ܒܬ ܗܘܝܐ ܚܕܐ ܫܢܬܐ ܛܒܬܐ. ܟܕ ܝܕܥܚ ܕܡܥ̈ܐ ܕܥܝܢ̈ܐ ܝܢܐ ܛܘܦܣܐ ܕܡܛܪܐ، ܝܥܢܝ ܚܕܐ ܫܢܬܐ ܡܛܪܢܬܐ ܒܬ ܗܘܝܐ ܗܘܐ، ܘܙܪܥܘܬܐ ܒܬ ܗܘܝܐ ܨܦܝܝ، ܛܒܬܐ. ܒܣ ܐܝܐ ܡܢܕܪܫ ܗܘܐ ܠܗ ܚܕ ܛܘܦܣܐ ܪܒܐ ܪܒܐ، ܝܥܢܝ ܚܕ ܡܢܕܝ ܐܡܪܚ عميقة. ܟܕ ܐܝܡܢ ܕܝܢܐ ܒܫܩܠܐ ܐܢܐ ܪܡܙܐ ܕܡܠܟܘܬܐ ܡܢ ܡܠܟܐ، ܣܘܟܠܐ ܕܝܗ ܦܝܫܐ ܝܠܗ ܚܕ ܐܢܫܐ ܥܝܕܝܐ. ܝܥܢܝ ܡܕܘܝܐ ܝܠܗ ܩܐ ܡܠܟܐ، ܐܢ ܫܡܛ ܠܘܟ ܩܢܘܢ، ܐܢ ܠܐ ܓܘܓܬ، ܐܝܟ ܕܦܝܫܬ ܦܩܝܕܐ، ܒܬ ܫܩܠܝ ܐܢܐ ܬܓܐ ܕܡܠܟܘܬܐ ܡܢܘܟ ܘܚܘܛܪܐ ܕܐܝܕܘܟ ܘܒܬ ܦܝܫܬ ܐܢܫܐ ܥܝܕܝܐ ܘܦܝܫܬ ܕܝܢܐ. ܐܝܐ ܗܘܐ ܠܗ ܚܕ ܛܘܦܣܐ ܪܒܐ ܨܦܝܝ ܩܕ ܐܦ ܡܠܟܐ، ܝܥܢܝ ܐܦ ܚܕ ܠܐ ܡܨܐ ܗܘܐ ܕܥܪܩ ܗܘܐ ܡܢ ܟܐܢܘܬܐ. ܘܓܘ ܕܐܗܐ ܝܘܡܐ ܕܚܡܫܐ، ܓܘ ܥܠܘܠܢ̈ܐ ܕܦܪܣܝ ܗܘܘ ܛܒ̈ܐ، ܩܕ ܐܠܗܐ ܦܝܫܠܗ ܚܛܝܦܐ، ܐܠܗܐ ܦܝܫܠܗ ܫܩܝܠܐ ܒܚܝܠܘ̈ܬܐ ܕܡܘܬܐ، ܘܛܘܫܝܐ ܡܘܪܩܐ ܒܬܪ ܛܘܪܐ. ܢܦܠ ܗܘܐ ܚܕ ܫܓܘܫܝܐ ܓܘ ܥܡܐ ܘܐܢܫ̈ܐ ܠܐ ܝܕܥܝ ܗܘܘ ܡܘܕܝ ܥܒܕܝ ܗܘܘ، ܙܕܘܥܬܐ ܗܘܐ ܘܚܫܐ ܗܘܐ، ܩܕ ܐܠܗܐ ܦܝܫܠܗ ܡܘܕܝ ܐܡܪܢ ܚܛܝܦܐ، ܦܝܫܠܗ ܐܣܝܪܐ ܓܘ ܐܝܕܐ ܕܡܘܬܐ. ܩܐ ܝܘܡܐ ܫܬܝܬܝܐ، ܐܝܡܢ ܕܐܠܗ̈ܐ ܐܚܪ̈ܢܐ، ܣܒܒ ܟܠ ܡܕܝܢܬܐ ܐܝܬ ܗܘܐ ܠܗ ܗܝܟܠܐ ܕܓܢܗ ܘܐܠܗ̈ܐ ܕܓܢܗ. ܐܢܐ ܐܠܗ̈ܐ ܐܚܪ̈ܢܐ ܕܡܕܝܢܬ̈ܐ ܐܚܪ̈ܢܐ ܐܝܡܢ ܕܫܡܥܝܐ ܝܢܐ ܩܕ ܐܠܗܐ ܐܫܘܪ ܦܝܫܠܗ ܐܣܝܪܐ ܓܘ ܐܝܕܬ̈ܐ ܕܡܘܬܐ، ܝܢ ܐܠܗܐ ܡܪܕܘܟ ܓܘ ܒܒܠ، ܗܪ ܗܝ ܛܘܦܣܐ ܝܥܒܕܝ ܗܘܘ ܠܗ، ܒܣ ܡܘܕܝ ܐܡܪܐ ܓܘ ܕܐܢܝ ܬܪܝ ܕܘܟܢ̈ܐ ܦܝܫܐ. ܐܢܐ ܐܠܗ̈ܐ ܟܦܫܝ ܗܘܘ ܘܕܐܬܝ ܗܘܘ ܠܡܕܝܢܬܐ ܕܐܫܘܪ ܩܐ ܚܪܪܬܐ ܕܐܠܗܐ ܐܫܘܪ. ܟܐ ܟܦܫܝ ܗܘܘ، ܡܛܝ ܗܘܘ ܒܐܠܦ̈ܐ ܝܢ ܠܘܬܓܐ ܒܐܘܪܚܐ ܕܢܗܪܐ. ܘܬܡܐ ܥܡܐ ܟܐ ܟܦܫ ܗܘܐ ܕܡܩܒܠ ܗܘܐ ܠܗ ܒܫܝܢܐ، ܘܩܐ ܡܚܕܕܐ ܕܚܙܝ ܗܘܘ ܕܐܟܝ ܦܨܝ ܗܘܘ ܐܠܗܐ ܐܫܘܪ ܡܢ ܐܝܕܬ̈ܐ ܕܡܘܬܐ. ܗܝܓܗ ܐܢܐ ܐܠܗ̈ܐ ܡܘܕܝ ܐܡܪܢ، ܒܬ ܡܛܝ ܗܘܘ، ܡܐ ܐܘܪܚܐ ܒܬ ܡܛܝ ܗܘܘ ܘܦܨܝ ܗܘܘ ܠܐܠܗܐ ܐܫܘܪ، ܠܐ ܝܢܐ ܒܟܬܒܐ، ܒܣ ܒܟܬܒܐ ܝܢܐ ܐܬܝ ܗܘܘ ܡܢ ܡܕܝܢܬ̈ܐ ܕܢܝܦܘܪ ܘܐܘܪܘܟ ܘܡܢ ܟܘܬܐ ܘܟܝܫ. ܓܘ ܒܒܠ ܟܐ ܡܛܐ ܗܘܐ ܐܠܗܐ ܢܒܘ، ܒܪܘܢܐ ܫܪܝܪܐ ܕܐܠܗܐ ܡܪܕܘܟ. ܘܐܠܗܐ ܢܒܘ ܟܐ ܗܘܐ ܫܩܠ ܗܘܐ ܪܫܢܘܬܐ ܕܐܢ ܐܠܗ̈ܐ ܘܦܪ̈ܨܘܦܐ ܩܕ ܡܦܨܝ ܗܘܘ ܐܠܗܐ ܡܪܕܘܟ ܡܢ ܚܦܩܐ ܕܡܘܬܐ ܒܪܐ. ܝܘܡܐ ܕܫܒܝܥܝܐ، ܝܥܢܝ ܝܘܡܐ ܕܫܒܥܐ، ܐܠܗܐ ܐܫܘܪ، ܝܢ ܡܪܕܘܟ، ܦܐܫ ܗܘܐ ܕܝܪܐ، ܕܐܪ ܗܘܐ، ܠܐ ܝܢܐ ܒܟܬܒܐ ܕܐܟܝ ܡܨܐ ܠܗܘܢ، ܝܢ ܐܢ ܒܓܢܗ، ܝܢ ܐܢ ܐܠܗ̈ܐ ܐܚܪ̈ܢܐ ܘܐܢܫ̈ܐ، ܕܐܟܝ ܡܨܐ ܠܗܘܢ ܩܡ ܫܪܝ ܠܗ ܐܠܗܐ، ܩܡ ܡܚܠܨܝ ܠܗ ܡܢ ܐܣܝܪܘܬܐ. ܒܣ ܩܐ ܝܘܡܐ ܕܫܒܥܐ، ܡܘܕܝ ܐܡܪܢ، ܒܕܝܪܐ ܝܠܗ ܡܢܕܪܫ ܐܠܗܐ ܥܠ ܚܝܘܬܐ. ܚܕ ܡܢܕܝ ܬܚܡܢܘܬܘܢ ܡܢ ܚܒܝܒܝ، ܝܘܡܐ ܕܚܡܫܐ ܐܠܗܐ ܒܬܠܩܐ ܝܠܗ ܓܘ ܚܦܩܐ ܕܡܘܬܐ، ܒܬܪ ܬܠܬܐ ܝܘܡܢ̈ܐ ܒܕܝܪܐ ܝܠܗ، ܘܠܐ ܝܠܗ ܟܬܒܐ ܕܐܟܝ. ܚܕ ܡܢܕܝ ܡܕܟܪܢ ܗܠܒܬ ܙܩܝܦܐ ܕܝܫܘܥ ܡܫܝܚܐ، ܩܕ ܝܠܗ ܐܦ ܓܘ ܚܦܩܐ ܕܡܘܬܐ ܬܠܬܐ ܝܘܡܢ̈ܐ. ܝܘܡܐ ܬܡܢܝܐ، ܬܡܝܢܝܐ، ܝܗܘܐ ܚܕ ܝܘܡܐ ܪܒܐ، ܚܕ ܝܘܡܐ ܚܩܝܪܐ، ܒܣ ܐܗܐ ܝܗܘܐ ܩܐ ܐܠܗ̈ܐ ܕܟܦܫܝ ܗܘܘ ܝܢ ܠܡܕܝ ܗܘܘ ܓܘ ܡܘܬܒܐ ܕܐܠܗ̈ܐ. ܟܠ ܨܠܡ̈ܐ ܕܐܠܗ̈ܐ ܟܦܫܝ ܗܘܘ ܠܗܘܢ ܓܘ ܕܗܘ ܡܬܒܐ ܕܐܠܗ̈ܐ، ܘܟܠ ܐܢܝ ܐܠܗ̈ܐ ܟܦܫܝ ܗܘܘ ܘܟܠܝ ܗܘܘ ܒܣܕܪܐ ܝܢ ܓܪܓܐ ܠܦܘܬ ܕܪܓܝܗܝ. ܐܝܬ ܗܘܐ ܐܠܗ̈ܐ ܕܐܝܬ ܗܘܐ ܠܗܘܢ ܕܪܓܐ ܥܠܝܐ ܘܐܝܬ ܗܘܐ ܒܘܫ ܒܨܘܪܐ ܘܒܘܫ ܒܨܘܪܐ. ܐܝܢܐ ܐܠܗܐ ܐܫܘܪ ܗܘ ܗܠܒܬ ܐܠܗܐ ܪܒܐ. ܟܠܝ ܗܘܘ ܩܡ ܐܠܗܐ ܐܫܘܪ ܟܠܗ ܐܢܝ ܐܠܗ̈ܐ ܠܦܘܬ ܕܪܓܝܗܝ، ܘܝܗܒܝ ܗܘܘ ܩܠܐ ܕܝܗ ܟܠܗ ܚܝܠܝܗܝ. ܝܥܢܝ ܒܣܘܟܠܐ ܕܐܢܝ ܝܢܐ ܡܢܝܗܝ ܘܩܛܥܬܐ ܕܫܩܠ ܠܗ ܐܢܝ ܡܢ ܕܝܗܝ ܝܢܐ ܒܩܒܠܐ. ܗܝܓܗ ܘܗܪ ܒܗܝ ܥܕܢܐ ܒܐܡܪܐ ܡܠܟܐ ܟܐ ܦܝܫ ܗܘܐ ܥܡ ܪܒ ܟܗܢ̈ܐ ܓܘ ܡܬܩܢܐ ܝܢ ܓܘ ܗܝܟܠܐ ܕܐܝܙܓܝܪܐ. ܩܐ ܦܪܨܘܦܐ ܥܝܕܝܐ ܐܝܟ ܗܝ ܝܘܡܐ ܫܠܝܐ ܝܗܘܐ، ܠܐ ܥܒܕܝ ܗܘܘ ܚܕ ܡܢܕܝ، ܐܝܢܐ ܒܚܙܝܘܟ ܝܠܗ ܦܫܬܐ ܕܐܠܗ̈ܐ. ܝܘܡܐ ܕ9، ܝܢ 9، ܝܠܗ ܫܘܪܝܐ ܕܚܕܐ ܡܫܬܘܬܐ، ܟܕ ܥܡܐ، ܚܕ ܛܘܩܐ ܕܥܡܐ، ܝܥܢܝ ܚܕܐ ܡܙܠܬܐ ܕܥܡܐ ܥܡ ܐܠܗ̈ܐ، ܗܠܒܬ ܐܠܗ̈ܐ ܘܡܠܟ̈ܐ ܘܪ̈ܘܢܐ ܫܘܪܝܐ ܘܥܡܐ ܒܬܪܝܗܝ، ܕܒܪܚܫܐ ܝܢܐ ܡܢ ܡܬܩܢܐ ܝܢ ܡܢ ܗܝܟܠܐ ܕܐܝܙܓܝܪܐ ܗܠ ܒܝܬ ܐܟܝܬܘ. ܒܝܬ ܐܟܝܬܘ ܝܗܘܐ ܚܕ ܒܝܬܐ ܓܘܪܐ ܩܐ ܡܫܬܘܬܐ، ܘܐܗܐ ܒܝܬܐ ܦܝܫܐ ܒܢܝܐ ܓܘ ܟܪܡܢ̈ܐ، ܓܘ ܐܝܠܢ̈ܐ، ܠܒܕܪ ܡܢ ܡܕܝܢܬܐ. ܡܕܡܪܐ ܐܠܗ̈ܐ ܥܡ ܡܠܟ̈ܐ ܘܪ̈ܘܢܐ ܘܥܡܐ ܪܚܫܝ ܗܘܘ ܒܕܐܗܐ ܡܙܠܬܐ ܚܕ ܛܘܩܐ ܩܐ ܒܝܬ ܐܟܝܬܘ، ܩܐ ܡܫܬܘܬܐ ܫܪܝܐ ܗܘܐ ܬܡܐ. ܐܦ ܐܫܘܪ ܘܥܫܬܪ ܡܛܝ ܗܘܘ ܬܡܐ، ܘܡܠܟܐ ܝܗܘܐ ܕܡܫܪܐ ܗܘܐ ܠܗܝ ܡܫܬܘܬܐ، ܝܢ ܝܗܒܠ ܗܘܐ ܦܘܩܕܢܐ ܩܕ ܡܫܬܘܬܐ ܒܬ ܡܫܪܝܐ. ܗܝܓܗ ܡܩܕܝ ܗܘܘ ܒܣܡܐ ܘܗܝܪܘܡܐ ܩܕ ܦܠܛ ܗܘܐ ܥܛܪܐ ܒܣܝܡܐ، ܘܐܝܬ ܗܘܐ ܡܘܣܝܩܘܪ̈ܐ، ܫܡܫ̈ܐ ܘܫܡܫܝܬ̈ܐ ܕܥܫܬܪ، ܢܦܚܝ ܗܘܘ ܓܘ ܐܒܘܒܐ ܝܢ ܓܘ ܙܘܪܢܐ، ܘܩܕ ܝܗܒܝ ܗܘܘ ܢܥܡܬܐ ܗܢܝܐܬܐ ܩܐ ܥܡܐ. ܓܘ ܗܝܟܠܐ ܕܦܓܠܬܐ، ܓܘ ܕܐܗܐ ܩܨܪܐ ܓܘܪܐ ܕܝܠܗ ܦܝܫܐ ܩܪܝܐ ܒܝܬ ܐܟܝܬܘ، ܠܬܪܥܐ ܕܐܗܐ ܩܨܪܐ ܕܝܗܘܐ ܡܢ ܢܚܫܐ، ܐܝܬ، ܦܝܫܐ ܗܘܐ ܫܡܬܐ ܝܢ ܡܘܚܙܝܬܐ ܚܕܐ دراما ܝܢ ܩܨܬܐ ܕܕܐܟܝ ܐܠܗܐ ܐܫܘܪ، ܟܘܬܫܐ ܕܐܠܗܐ ܐܫܘܪ ܘܐܠܗܬܐ ܬܝܡܬ، ܕܐܟܝ ܐܫܘܪ ܒܙܟܝܐ ܝܠܗ ܝܢ ܒܩܪܡܐ ܝܠܗ ܠܬܝܡܬ. ܘܟܠ ܐܢܐ ܡܐܟ ܕܐܡܝܪܝ ܦܝܫܐ ܝܢܐ ܡܘܚܙܝܐ ܬܡܐ. ܝܘܡܐ ܕ10 ܡܢ ܒܬܪ ܕܐܗܐ ܙܘܝܚܐ ܘܕܐܗܐ ܡܫܬܘܬܐ، ܕܐܟܝ ܕܝܘܡܐ ܡܐܟ ܕܐܡܝܪܢ ܝܠܗ ܝܘܡܐ ܕ10، ܝܘܡܐ ܥܣܝܪܝܐ، ܐܢܫ̈ܐ ܘܐܠܗ̈ܐ ܦܠܛܐ ܝܢܐ ܡܢ ܒܝܬ ܐܟܝܬܘ ܘܒܪܚܫܐ ܝܢܐ ܠܡܕܝܢܬܐ ܕܐܫܘܪ. ܡܡܛܘܝܐ ܝܢܐ ܠܐܠܗܐ ܐܫܘܪ ܥܡܐ ܘܐܠܗ̈ܐ ܐܚܪ̈ܢܐ ܡܢ ܒܝܬ ܐܟܝܬܘ ܒܬܪ ܕܐܝܐ ܡܫܬܘܬܐ ܓܘܪܬܐ ܘܪܒܬܐ، ܡܕܘܪܐ ܝܠܗ ܠܗܝܟܠܐ ܕܐܫܘܪ ܓܘ ܡܕܝܢܬܐ. ܒܠܝܠܐ ܒܝܠ 10 ܘ11 ܒܢܝܣܢ، ܗܘܝܐ ܝܠܗ ܙܘܘܓܐ ܒܝܢܬ ܐܠܗܐ ܐܫܘܪ ܘܐܠܗܬܐ ܥܫܬܪ. ܒܓܘܪܐ ܝܢܐ ܐܠܗܐ ܐܫܘܪ ܩܐ ܐܠܗܐ ܥܫܬܪ، ܘܚܕܟܡܐ ܒܚܫܒܐ ܝܢܐ ܩܕ ܐܗܐ ܙܘܘܓܐ ܦܝܫܐ ܝܠܗ ܬܘܡܡܐ ܒܣܝܡ ܐܝܕܐ ܕܡܠܟܐ ܘܓܘܪܐ ܕܟܗܢ̈ܐ. ܒܣ ܡܢܕܪܫ ܡܒܘܥ̈ܐ ܐܚܪ̈ܢܐ ܒܐܡܪܐ ܝܢܐ ܗܪ ܒܗܘ ܝܘܡܐ ܓܘ ܗܝܟܠܐ ܕܐܝܙܓܝܠܐ ܒܗܘܝܐ ܝܠܗ ܙܘܘܓܐ ܒܝܢ ܡܠܟܐ ܘܪܒܬܐ ܕܟܗܢ̈ܐ. ܓܘܪܬܐ ܕܟܗܢ̈ܐ ܢܩܒܐ ܒܓܘܪܐ ܝܠܗ ܩܐ ܡܠܟܐ ܗܪ ܒܗܘ ܠܝܠܐ. ܐܟܐ ܥܡܐ ܚܕܐ ܗܘܐ ܐܝܡܢ ܕܝܠܗ ܒܗܘܝܐ ܐܘܐ ܙܘܘܓܐ، ܣܒܒ ܐܘܐ ܙܘܘܓܐ ܡܥܢܝܐ ܕܝܗ، ܣܘܟܠܐ ܕܝܗ ܝܠܗ ܩܕ ܒܬ ܗܘܐ ܚܘܕܬܐ ܕܚܝܘܬܐ. ܚܝܘܬܐ ܒܬ ܚܕܬܐ ܘܒܬ ܗܘܐ ܙܪܥܬܐ ܘܛܥܘܢܬܐ ܘܡܢܕܝ ܒܬ ܗܘܐ، ܚܝܘܬܐ ܡܐܟ ܕܐܡܝܪܢ ܒܬ ܚܕܬܐ ܘܒܬ ܐܙܠܐ ܩܕܡܐ. ܘܓܘ ܕܗܘ ܝܘܡܐ ܕ10 ܒܢܝܣܢ، ܪܒܐ ܙܘܓ̈ܐ ܟܐ ܢܦܝܠܐ ܒܚܘܒܐ ܓܒܪܝ ܗܘܘ ܒܗܘ ܝܘܡܐ. ܝܥܢܝ ܪܒܐ ܪܒܐ ܚܠܘܠܢ̈ܐ ܘܙܘܘܓ̈ܐ ܟܐ ܗܘܝ ܗܘܘ ܒܝܘܡܐ ܕ10 ܒܢܝܣܢ، ܐܝܟ ܛܘܦܣܐ ܕܐܡܝܪܢ ܙܘܘܓܐ ܕܐܠܗܐ ܐܫܘܪ ܥܡ ܐܠܗܬܐ ܥܫܬܪ. ܘܠܝܬ ܗܘܐ، ܝܥܢܝ ܓܘ ܐܢܝ ܚܠܘܠܢ̈ܐ ܙܘܘܓܐ ܫܩܠܝ ܗܘܘ ܫܘܦܐ ܓܘ ܡܕܝܢܬ̈ܐ، ܓܘ ܡܬܘܬ̈ܐ. ܡܢ ܗܕܟ ܐܣܩܐ ܝܗܘܐ ܩܐ ܐܢܫ̈ܐ ܩܕ ܗܘܝ ܗܘܘ ܚܕܐ ܕܘܟܬܐ، ܩܕ ܥܒܕܝ ܗܘܘ ܚܕܐ ܡܫܬܘܬܐ ܦܪܨܘܦܝܬܐ. ܡܢ ܗܕܟ ܟܠܗ ܐܢܝ ܟܠܘܬ̈ܐ ܐܙܠܝ ܗܘܘ ܡܢ ܒܝܬܐ ܠܒܝܬܐ، ܡܚܝ ܗܘܘ ܬܪܥܐ ܩܕ ܐܢܫ̈ܐ ܚܙܝ ܗܘܘ ܠܗ. ܝܥܢܝ ܩܕ ܐܢܫ̈ܐ ܚܙܝ ܗܘܘ ܠܗ ܘܦܪܚܝ ܗܘܘ ܠܗ. ܒܣ ܟܠܘܬ̈ܐ ܒܢܦܫܗ، ܠܐ ܚܬܢܐ. ܒܝܘܡܐ ܕ10 ܒܝܪܚܐ. ܝܘܡܐ ܕ11 ܝܗܘܐ ܡܢܕܪܫ ܚܕ ܝܘܡܐ ܓܘܪܐ ܩܐ ܐܠܗ̈ܐ، ܣܒܒ ܐܠܗ̈ܐ ܡܢܕܪܫ ܠܡܕܝ ܗܘܘ ܝܢ ܟܦܫܝ ܗܘܘ ܓܘ ܚܕ ܠܘܡܕܐ ܓܘܪܐ. ܘܠܐܟܐ، ܐܝܡܢ ܕܟܦܫܝ ܗܘܘ ܐܠܗ̈ܐ، ܐܚܟܝ ܝܘܡܐ ܕ8 ܟܕ ܒܟܦܫܐ ܝܢܐ، ܟܠܗ ܐܠܗ̈ܐ ܡܩܪܘܒܐ ܝܢܐ ܚܝܠܝܗܝ ܩܐ ܐܠܗܐ ܐܫܘܪ. ܠܐܟܐ ܒܟܦܫܐ ܝܢܐ ܩܕ ܪܫܡܝ ܚܝܠܐ ܕܒܪܢܫܘܬܐ، ܚܠܩܐ ܕܒܪܢܫܘܬܐ ܦܚܬ. ܝܥܢܝ ܐܢܝ ܒܬ ܐܡܪܝ ܡܘ ܒܬ ܒܪܐ ܠܒܪܢܫܘܬܐ ܓܘ ܕܐܝܐ ܫܢܬܐ ܕܒܐܬܝܐ ܝܠܗ. ܘܐܟܐ ܡܢܕܪܫ ܡܙܝܚܝ ܗܘܘ ܩܕ ܐܠܗܐ ܐܫܘܪ ܙܟܝܐ ܗܘܐ ܝܢ ܩܪܝܡܐ ܥܠ ܟܝܢܓܘ، ܘܡܢ ܕܡܐ ܕܟܝܢܓܘ ܡܛܘܪܣܐ ܗܘܐ ܒܪܢܫܘܬܐ. ܐܠܗܐ ܐܫܘܪ ܒܪܝܐ ܠܗ ܒܪܢܫܘܬܐ ܡܢ ܕܡܐ ܕܟܝܢܓܘ ܩܕ ܩܪܝܡܐ ܗܘܐ ܐܠܗ ܝܢ ܙܟܝܐ ܗܘܐ. ܘܝܘܡܐ 12، ܬܪܥܣܪܝܐ، ܝܗܘܐ ܝܘܡܐ ܕܐܢܝ ܐܪ̈ܚܐ ܕܗܘܘ ܐܬܝܐ ܐܝܟ ܐܠܗ̈ܐ، ܐܝܟ ܡܠܟ̈ܐ ܘܪ̈ܘܪܒܢܐ ܕܗܘܘ ܐܬܝܐ ܡܕܝܢܬ̈ܐ ܐܚܪ̈ܢܐ، ܩܕ ܡܢܕܪܫ ܕܥܪܝ ܗܘܘ ܠܒܬܝܗܝ. ܡܛܠ ܐܬܘܪ ܝܗܘܐ ܚܕܐ ܡܠܝܟ ܡܠܟܘܬܐ، ܝܢ ܡܠܟܘܬܐ ܕܡܠܟܘܬ̈ܐ. ܣܒܒ ܐܬܘܪ ܐܝܡܢ ܫܩܠܐ ܗܘܐ ܡܠܟܘܬ̈ܐ ܐܚܪ̈ܢܐ، ܡܠܟܘܬ̈ܐ ܙܥܘܪ̈ܐ، ܐܢ ܡܠܟܐ ܕܗܝ ܡܠܟܘܬܐ ܫܩܠܝ ܠܗ، ܩܒܠ ܒܪܫܢܘܬܐ ܕܐܬܘܪ ܘܝܗܒܠ ܡܕܬܐ ܩܐ ܡܠܟܐ، ܒܫܒܩܝ ܗܘܘ ܠܗ ܡܚܕܝ ܠܗ. ܘܐܬܘܪ̈ܝܐ ܠܐ ܝܢܐ ܚܕ ܝܘܡܐ ܡܓܘܪܒܐ ܕܡܫܚܠܦܝ ܠܫܢܐ ܕܚܕܐ ܡܠܟܘܬܐ ܝܢ ܬܘܕܝܬܐ ܕܚܕܐ ܡܠܟܘܬܐ ܝܢ ܥܝܕܝܗܝ. ܟܠ ܡܢܕܝ ܫܒܩܝ ܗܘܘ ܠܗ. ܡܢ ܗܕܟ ܐܝܡܢ ܡܠܟܘܬܐ ܡܚܕܝ ܠܗ، ܐܢ ܡܠܟܘܬܐ ܩܒܠܐ ܗܘܐ ܒܪܫܢܘܬܐ ܕܐܬܘܪ. ܡܢ ܗܕܟ ܐܢܝ ܡܠܟ̈ܐ ܕܐܢܝ ܡܠܟܘܬ̈ܐ ܗܡܫܐ ܦܝܫܝ ܗܘܘ ܙܡܝܢ̈ܐ ܝܢ ܟܝܕܐ ܠܒܒܠ ܝܢ ܠܐܫܘܪ ܩܕ ܫܪܟܝ ܗܘܘ ܓܘ ܗܕܟܐ ܙܘܝܚ̈ܐ. ܘܡܚܙܐ ܠܢ ܬܐܘܢ̈ܐ ܐܠܗ̈ܐ ܐܚܪ̈ܢܐ ܩܐ ܚܪܪܬܐ ܕܐܠܗܐ ܐܫܘܪ ܝܢ ܡܪܕܘܟ ܡܢ ܦܩܕ ܡܘܬܐ. ܐܦ ܐܢܝ ܒܝܘܡܐ ܕ12، ܗܪ ܐܦ ܡܢܕܪܫ ܒܐܘܪܚܐ ܕܢܗܪܐ، ܢܗܪܐ، ܐܬܝ ܗܘܘ ܓܘ ܐܠܦܝ ܘܕܥܪܝ ܗܘܘ ܠܒܝܬܐ. ܐܝܐ ܝܗܘܐ ܐܢ 12 ܝܘܡܬ̈ܐ ܕܙܘܝܚܐ ܡܕܪ ܒܚܙܝܐ، ܐܪܒܥܐ ܝܘܡܬ̈ܐ ܩܕܡܝܐ ܝܗܘܐ ܩܡ ܛܝܒܬܐ ܘܡܗܙܪܬܐ، ܘܝܘܡܐ ܐܚܪܝܐ ܩܐ ܪܚܫܬܐ ܠܒܝܬܐ. ܐܕܝܘܡ ܝܘܡܐ ܒܚܙܝܐ ܝܘܚ، ܝܥܢܝ ܐܢܝ ܫܢ̈ܐ ܐܚܪ̈ܝܐ، ܚܕܟܡܐ ܐܢܫ̈ܐ ܡܙܝܘܚܐ ܝܢܐ ܪܫܐ ܕܫܢܬܐ ܕܐܬܘܪ̈ܝܐ، ܗܪ ܒܗܘ ܝܘܡܐ ܕܝܢܐ ܦܪ̈ܣܝܐ ܡܙܝܘܚܐ ܝܠܗ 21 ܒܐܕܪ ܕܝܠܗ ܝܘܡܐ ܕܢܘܪܘܙ. ܣܒܒ ܒܗܘ ܝܘܡܐ ܝܠܗ ܫܘܝܐ ܕܝܘܡܐ ܬܠܬܝܐ، ܐܝܡܢ ܕܝܘܡܐ ܘܠܝܠܐ ܒܢܝܣܢ̈ܐ ܦܝܫܐ ܝܢܐ ܚܕ ܝܘܪܟܢܐ. ܐܝܢܐ ܐܟܐ ܡܢܕܝ ܦܘܕܐ ܝܠܗ ܝܢ ܚܠܛܐ ܝܠܗ. ܣܒܒ ܐܚܢܢ ܐܬܘܪ̈ܝܐ ܐܝܬ ܗܘܐ ܠܢ ܣܘܪܓܕܐ ܕܓܢܢ، ܘܐܝܬ ܗܘܐ ܐܘܪܚܐ ܕܐܟܝ ܡܚܓܒܢܝ ܗܘܘ، ܩܕ ܐܝܡܢ ܢܦܠ ܗܘܐ ܝܘܡܐ ܕ1 ܒܢܝܣܢ. ܗܡܫܐ ܐܝ ܢܦܠ ܗܘܐ ܡܢ ܒܬܪ ܐܝܐ ܫܘܝܘܬ ܝܘܡܐ ܬܠܬܝܐ، ܐܝܡܢ ܕܝܘܡܐ ܘܠܝܠܐ ܦܝܫܐ ܝܢܐ ܚܕ ܝܘܪܟܢܐ، ܗܠܒܬ ܒܐܩܡܐ ܕܒܢܝܣܢ̈ܐ. ܐܝܢܐ ܝܘܡܐ ܕ1 ܒܢܝܣܢ ܢܦܠ ܗܘܐ ܝܘܡܐ ܩܕܡܝܐ ܕܗܘܐ ܣܝܪܐ ܚܕܬܐ. ܣܒܒ ܓܘܓܝ ܗܘܘ ܠܣܘܪܓܕܐ ܫܡܫܝܐ ܘܠܣܘܪܓܕܐ ܣܗܪܝܐ. ܘܐܬܘܪ̈ܝܐ ܦܠܝܐ ܗܘܘ ܫܢܬܐ 12 ܝܪ̈ܚܐ، ܘܟܠ ܝܪܚܐ 30 ܝܘܡܐ. ܣܘܟܠ ܡܚܟܝܬܢ ܝܠܗ ܩܕ ܫܢܬܐ ܝܗܘܐ 360 ܝܘܡܬ̈ܐ. ܒܣ ܐܚܢܢ ܝܕܥܚ ܩܕ ܫܢܬܐ ܝܠܗ 365 ܝܘܡܬ̈ܐ ܩܘܪܒܐ. ܡܢ ܗܕܟ ܟܠ ܐܫܬܐ ܫܢ̈ܐ ܫܢܬܐ ܚܒܫܐ ܗܘܐ 13 ܝܪ̈ܚܐ، ܡܬܝ ܗܘܐ ܚܕ ܝܪܚܐ ܙܘܕܢܐ ܩܕ ܠܚܡܐ ܗܘܐ ܥܕܢܐ ܘܠܐ ܠܐ ܠܚܡܐ ܗܘܐ. ܡܢ ܗܕܟ ܝܘܡܐ ܕܢܝܣܢ ܟܐ ܡܫܚܠܦ ܗܘܐ ܡܢ ܫܢܬܐ ܠܫܢܬܐ. ܟܐ ܢܦܠ ܗܘܐ ܗܐ ܡܢ 21، 22 ܒܐܕܪ، ܗܠ 17 ܒܢܝܣܢ، ܗܠܒܬ ܒܣܘܪܓܕܐ ܕܩܐܡ، ܠܐ ܒܣܘܪܓܕܐ ܕܗܘ ܙܒܢܐ. ܘܗܠܒܬ ܐܢ ܚܙܚ، ܐܦܢ ܒܬܪ ܦܠܬܐ ܕܐܬܘܪ ܗܘܐ ܠܗ ܚܕܐ ܡܓܢܢܘܬܐ ܝܢ ܬܡܡܬܐ. ܐܢܝ ܥܝܕ̈ܐ ܘܡܫܠܡܢܘ̈ܬܐ ܕܐܬܘܪ̈ܝܐ ܕܝܢܐ ܗܘܝܐ ܦܝܫܐ ܝܢܐ ܬܘܡܡܐ. ܩܐ ܛܘܦܣܐ، ܐܢ ܡܠܟܘ̈ܬܐ ܐܬܐ ܠܗܘܢ ܘܚܟܡ ܠܗܘܢ ܓܘ ܐܬܘܪ ܝܢ ܐܪܥܐ ܕܒܝܬ ܢܗܪܝܢ، ܡܢ ܦܪ̈ܣܝܐ، ܡܢ ܝܘܢܝ̈ܐ، ܡܢ ܪ̈ܗܘܡܝܐ، ܫܩܠ ܠܗܘܢ ܡܢ ܕܐܝ ܝܪܬܘܬܐ ܐܬܘܪܝܬܐ، ܫܩܠ ܠܗܘܢ ܡܢ ܝܘܠܦܢܐ ܘܡܢ ܥܝܕ̈ܐ. ܡܢ ܗܕܟ ܢܘܪܘܙ ܕܦܪ̈ܣܝܐ ܦܝܫܬܐ ܝܠܗ ܫܩܝܠܬܐ ܡܢ ܢܝܣܢ، ܙܘܝܚܐ ܕܢܝܣܢ ܐܬܘܪܝܐ، ܡܩܬܐ ܠܝܬ ܗܘܐ ܦܪ̈ܣܝܐ ܙܝܚܬܐ ܕܪܫ ܫܢܬܐ. ܘܐܡܘ̈ܬܐ ܐܚܪ̈ܢܐ ܫܩܝܠܐ ܝܢܐ ܗܠܒܬ. ܘܚܕ ܡܢܕܝ ܐܚܪܢܐ ܡܥܓܒܢܐ، ܒܐܡܪܐ ܝܢܐ ܚܕ ܡܢ ܡܠܟܐ، ܐܡܦܪܛܘܪ ܕܪܗܘܡܐ، ܫܢܬܐ 200 ܡܢ ܒܬܪ ܡܫܝܚܐ، ܪܫܝܡܐ ܝܠܗ ܙܘܝܚܐ ܕܪܫܐ ܕܫܢܬܐ ܓܘ ܪܗܘܡܐ ܕܗܘܐ 1 ܒܢܝܣܢ. ܐܦ ܡܢ ܒܬܪ ܩܘܝܡܐ ܦܪܢܣܝܐ، ܡܫܩܠ ܗܘܐ ܠܗ ܪܫܐ ܕܫܢܬܐ ܡܘܬܒ ܗܘܐ ܠܗ ܩܐ 1 ܒܢܝܣܢ. ܐܝܢܐ ܥܡܐ ܐܚܪܢܐ ܓܘܪܒܢܐ ܕܡܚܪܒܝ ܗܘ ܡܢܕܝ. ܩܐ ܛܘܦܣܐ، ܐܢ ܐܝܬܠܗ ܐܢܫܐ ܚܕ ܥܝܕܐ ܒܓܘܓܐ ܝܠܗ ܒܝܗ، ܪܒܐ ܥܣܩܐ ܝܠܗ ܡܫܚܠܦܬܐ ܕܝܗ. ܡܢ ܗܕܟ، ܐܢܝ ܕܒܥܝ ܗܘܘ ܡܫܚܠܦܝ ܗܘܘ ܙܘܝܚܐ ܕܪܫ ܫܢܬܐ ܠܐ ܢܦܠ ܒ1 ܒܢܝܣܢ، ܡܘܦܠܛ ܠܗܘܢ ܐܗܐ ܕܘܓܠܐ ܕܢܝܣܢ. ܝܥܢܝ ܡܚܙܘܝܐ ܩܐ ܐܢܫ̈ܐ ܕܐܟܝ ܒܙܝܚܘܬܘܢ ܒ1 ܒܢܝܣܢ ܘܟܕ ܐܘܐ ܝܠܗ ܝܘܡܐ ܕܕܘܓܠܐ. ܡܢ ܗܕܟ ܣܢܝܢ̈ܐ ܕܝܢ ܓܘܪܒܐ ܝܢܐ ܕܡܫܚܠܦܝ ܡܝܪܢ ܘܡܚܪܒܝ. ܘܓܘ ܥܝܕܢ ܕܐܕܝܘܡ ܝܘܡܐ ܒܬ ܚܙܚ ܪܒܐ ܡܢܕܝܢ̈ܐ ܕܐܝܬܢ ܐܣܘܪܐ ܗܪ ܒܙܘܝܚܐ ܕܪܫ ܫܢܬܐ. ܒܚܫܒܢ ܟܠܘܟܘܢ ܫܡܝܥܘܬܘܢ ܒܕܩܢܐ ܕܢܝܣܢ، ܐܝܬܠܢ ܡܬܘ̈ܬܐ ܓܘ ܐܬܘܪ ܕܐܕܝܘܡ ܘܦܪܝܫܐܝܬ ܓܘ ܓܪܒܝܐ ܕܝܠܗ ܐܕܝܘܡ ܝܘܡܐ ܥܝܪܩ. ܓܘ ܡܬܘ̈ܬܐ ܟܐ ܡܙܝܚܝ ܕܩܢܐ ܕܢܝܣܢ. ܕܩܢܐ ܕܢܝܣܢ ܝܠܗ ܒܝܘܡܐ ܩܕܡܝܐ ܕܢܝܣܢ، ܩܕܡܬܐ ܓܕܐ. ܐܙܠܝ ܐܢܫ̈ܐ ܡܟܦܫܝ ܚܕܐ ܟܦܬܐ ܓܠܐ ܩܝܢܐ ܘܪܥܕܐ، ܘܬܠܝ ܠܗ ܣܩܘܦܬܐ ܕܒܝܬܐ، ܘܐܝܐ ܝܠܗ ܩܐ ܛܘܦܣܐ ܩܕ ܫܢܬܐ ܗܘܝܐ ܫܡܝܢܬܐ، ܙܪܘܥܬܐ ܗܘܝܐ ܡܪܐ ܛܥܘܢܝܬܐ. ܝܐܡܪܝ ܐܦ ܒܙܒܢܐ ܕܡܠܟ ܡܠܟܘܬܐ، ܡܠܟܐ ܕܐܬܘܪ ܡܝܬܐ ܗܘܐ ܩܕܡܬܐ ܓܕܐ ܒܝܘܡܐ ܕ1 ܒܢܝܣܢ، ܚܕܐ ܟܦܬܐ ܕܣܗܪ̈ܐ ܩܝܢ̈ܐ، ܘܡܬܒ ܗܘܐ ܠܗ ܩܡ ܗܝܟܠܐ ܕܐܠܗܐ ܐܫܘܪ. ܝܥܢܝ ܡܚܙܝܐ ܝܘܚ ܩܡ ܨܠܡܐ ܕܐܠܗܐ ܐܫܘܪ، ܚܙܝܐ ܝܘܚ ܐܢܝ ܥܝܕ̈ܐ ܐܦ ܕܝܢܐ ܥܒܝܪܐ ܐܠܦ̈ܐ ܫܢ̈ܐ ܗܠܐ ܡܦܠܘܚܐ ܝܘܚ ܠܗ. ܘܚܕ ܡܢܕܝ ܐܚܪܢܐ، ܕܟܠܘ ܣܘܠܩܐ. ܡܐܟ ܕܚܙܐ ܠܢ ܙܒܢܐ ܕܙܝܚܝ ܗܘܘ ܪܫ ܫܢܬܐ ܘ10 ܒܝܪܚܐ ܕܢܝܣܢ، ܝܗܘܐ ܝܘܡܐ ܕܪܒܐ ܙܘܓ̈ܐ ܓܒܪܝ ܗܘܘ، ܘܟܠܘ̈ܬܐ ܐܙܠܝ ܗܘܘ ܡܢ ܒܝܬܐ ܠܒܝܬܐ ܩܕ ܐܢܫ̈ܐ ܚܙܝ ܗܘܘ ܠܗ. ܐܕܝܘܡ ܝܘܡܐ ܙܝܚܚ ܟܠܘ ܣܘܠܩܐ، ܕܝܠܗ 10 ܒܝܪܚܐ ܕܢܝܣܢ، ܘܒܢܬ̈ܐ ܙܥܘܪ̈ܐ ܕܠܒܫܝ ܓܘܠ̈ܐ ܕܟܠܘ̈ܬܐ ܘܐܙܠܝ ܡܚܝ ܬܪܥܐ ܬܪܥܐ ܘܡܟܦܫܝ ܙܘܙ̈ܐ. ܘܝܐܡܪܝ ܒܙܒܢܐ ܕܡܓܘܠܝ̈ܐ ܐܬܝܐ ܚܟܝܡܐ ܠܒܝܬ ܢܗܪܝܢ، ܟܕ ܡܓܘܠܝ̈ܐ ܩܡ ܡܫܝܚܝ̈ܐ ܗܘܘ ܡܚܝ ܗܘܘ ܠܡܫܠܡܢ̈ܐ، ܒܬܪ ܡܫܠܡ ܠܗܘܢ، ܫܘܪܐ ܠܗܘܢ ܡܚܝܐ ܠܡܫܝܚܝ̈ܐ. ܓܘ ܦܠܫܐ ܡܢ ܡܓܘܠܝ̈ܐ، ܒܐܡܪܐ ܐܬܘܪ̈ܝܐ ܩܕ ܝܗܒܝ ܗܘܘ ܠܒܐ ܩܐ ܥܠܝܡ̈ܐ، ܩܐ ܐܘܪ̈ܙܐ ܐܬܘܪ̈ܝܐ ܕܝܢܐ ܦܠܫܐ، ܡܠܒܫܝ ܗܘܘ ܢܩܒ̈ܐ ܓܘܠ̈ܐ ܕܟܠܘ̈ܬܐ، ܘܐܢܝ ܟܠܘ̈ܬܐ ܘܐܢܝ ܢܩܒ̈ܐ ܐܙܠܝ ܗܘܘ ܢܒܠܝ ܗܘܘ ܡܐܟܘܠܬܐ ܩܐ ܐܘܪ̈ܙܐ ܩܕ ܝܗܒܝ ܗܘܘ ܠܗ ܠܒܐ. ܘܡܗܕܟ ܡܨܝ ܗܘܘ ܠܗ ܕܟܠܝ ܗܘܘ ܩܡ ܕܗܘ ܗܘܪܦܐ ܪܒܐ، ܩܡ ܕܗܘ ܓܝܣܐ ܚܝܠܢܐ ܕܡܓܘܠܝ̈ܐ. ܝܥܢܝ ܒܚܙܝܐ ܝܘܚ ܡܢ ܥܕܢܐ ܠܥܕܢܐ ܐܢܝ ܥܝܕ̈ܐ ܦܝܫܐ ܝܢܐ ܡܘܦܠܚܐ. ܘܚܕ ܡܢܕܝ ܐܚܪܢܐ ܩܕ ܡܫܝܚܝܘܬܐ ܡܗܝܡܢܘܢ ܝܠܗ ܚܕܐ ܝܪܬܘܬܐ ܐܬܘܪܝܬܐ. ܐܝܟ ܕܒܚܙܝܐ ܝܘܚ ܩܡ ܥܕܢܐ، ܚܙܐ ܠܢ ܩܡ ܥܕܢܐ، ܩܕ ܐܬܘܪ̈ܝܐ ܡܗܝܡܢܝ ܗܘܘ ܩܕ ܐܠܗܐ ܐܫܘܪ ܝܠܗ ܚܕ ܐܠܗܐ ܠܐ ܡܬܚܙܝܢܐ، ܚܕ ܐܠܗܐ ܚܝܠܬܢܐ، ܚܝܠܐ ܟܠܗ، ܒܪܝܢܐ ܕܐܪܥܐ ܘܫܡܝܐ، ܒܪܝܢܐ ܕܟܠܗ ܪܩܝܥܐ، ܘܒܪܝܐ ܠܗ ܓܢܗ ܘܒܪܝܐ ܠܗ ܒܪܢܫܘܬܐ. ܗܪ ܐܕܝܘܡ ܝܘܡܐ ܝܘܡ ܡܫܝܚܝܐ، ܡܫܝܚܝܘܬܐ ܕܗܡܘܢܐ ܝܘܚ ܒܗܘ ܐܠܗܐ. ܡܢܕܝ ܬܪܝ، ܐܬܘܪ̈ܝܐ ܐܝ ܡܗܝܡܢܝ ܗܘܘ ܒܬܠܝܬܝܘܬܐ ܩܕܝܫܬܐ. ܐܝ ܡܗܝܡܢܝ ܗܘܘ ܩܕ ܐܠܗܐ ܐܫܘܪ ܝܠܗ ܒܒܐ، ܐܠܗܬܐ ܥܫܬܪ ܝܠܗ ܝܡܐ، ܘܡܠܟܐ ܕܐܬܘܪ، ܝܥܢܝ ܡܠܝܟ ܡܠܟܐ ܕܐܬܘܪ، ܝܗܘܐ ܒܪܘܢܐ ܕܥܫܬܪ ܘܐܫܘܪ، ܘܗܘ ܝܗܘܐ ܐܣܘܪܐ ܒܝܢܬ ܐܠܗ̈ܐ ܥܫܬܪ ܘܐܫܘܪ ܘܒܪܢܫܘܬܐ. ܘܩܐ ܦܐܫ ܗܘܐ ܩܪܝܐ ܡܠܝܟ ܡܠܟ̈ܐ، ܡܠܟܐ ܕܡܠܟ̈ܐ، ܡܐܟ ܕܡܘܕܟܪܝ ܡܢ ܩܕܡ ܥܕܢܐ، ܟܕ ܐܬܘܪ ܐܝܬ ܗܘܐ ܡܠܟܘ̈ܬܐ ܓܘܗ ܕܐܝܬ ܗܘܐ ܠܗ ܡܠܟ̈ܐ، ܡܢ ܗܕܟ ܐܡܦܪܛܘܪ ܝܢ ܡܠܝܟ ܡܠܟܐ ܕܐܬܘܪ ܦܐܫ ܗܘܐ ܩܪܝܐ ܡܠܟܐ ܕܡܠܟ̈ܐ. ܘܐܚܢܢ ܝܕܥܚ ܐܕܝܘܡ ܝܘܡܐ ܡܪܢ ܝܫܘܥ ܡܫܝܚܐ ܟܐ ܩܪܚ ܠܗ ܡܠܟܐ ܕܡܠܟ̈ܐ ܗܪ ܒܘܬ ܛܘܦܣܐ. ܐܝܟ ܒܚܙܝܐ ܝܘܚ ܓܘ ܕܗܝ ܨܘܪܬܐ، ܩܕ ܚܕ ܡܢ ܡܠܟ̈ܐ ܐܬܘܪ̈ܝܐ ܛܥܝܢܐ ܝܠܗ ܐܬܐ ܕܨܠܝܒܐ. ܘܒܝܬܘܬܐ ܡܠܟܝܬܐ ܒܠܚܘܕ ܐܝܬ ܗܘܐ ܠܗ ܦܣܣܐ ܕܛܥܢܝ ܗܘܘ ܫܘܕܥܐ ܕܨܠܝܒܐ. ܡܘܕܝ ܝܠܗ ܪܡܙܐ ܕܝܗ، ܡܘܕܝ ܝܠܗ ܥܠܬܐ ܕܝܗ، ܣܒܒ ܕܝܗ ܠܐ ܝܕܥܚ. ܒܣ ܝܕܥܚ ܒܝܬܘܬܐ ܡܠܟܝܬܐ ܟܐ ܛܥܢܝ ܗܘܘ ܐܬܐ ܕܨܠܝܒܐ، ܕܝܠܗ ܡܫܝܚܝܘܬܐ. ܘܚܕ ܡܢܕܝ ܐܚܪܢܐ ܕܒܚܙܝܐ ܝܘܚ ܠܐܟܐ، ܝܠܗ ܚܕ ܟܗܢܐ ܒܙܒܢܐ ܕܐܬܘܪ̈ܝܐ، ܘܒܚܙܝܐ ܝܘܚ ܠܒܝܫܬܐ ܕܪܫ ܕܐܗܐ ܟܗܢܐ ܝܠܗ ܨܘܪܬܐ ܕܢܘܢܬܐ. ܘܫܘܪܝܐ ܕܡܫܝܚܝܘܬܐ، ܪܡܙܐ ܕܡܫܝܚܝܘܬܐ ܝܗܘܐ ܢܘܢܬܐ، ܠܐ ܗܘܐ ܨܠܝܒܐ. ܡܢ ܒܬܪ ܓܢ ܫܘܚܠܦ ܠܗ ܥܒܝܕܐ ܠܨܠܝܒܐ. ܩܡܬܐ ܢܘܢܬܐ ܝܢ ܢܘܢܐ، ܪܡܙܐ ܕܢܘܢܐ ܝܗܘܐ ܪܡܙܐ ܕܡܫܝܚܝܘܬܐ. ܘܗܠܒܬ ܗܝܟܠܐ ܕܐܬܘܪ̈ܝܐ، ܗܪ ܒܐܘܪܚܐ ܕܐܢܝ ܗܝܟܠܐ ܕܐܬܘܪ̈ܝܐ، ܗܕܟ ܦܝܫܐ ܝܢܐ ܐܦ ܥܕܬ̈ܐ ܕܐܬܘܪ̈ܝܐ ܒܢܝܐ. ܣܒܒ ܐܝܡܢ ܕܐܬܘܪ̈ܝܐ ܫܩܠ ܠܗܘܢ ܡܫܝܚܝܘܬܐ، ܡܫܘܚܠܦ ܠܗܘܢ ܗܝܟܠܝܗܝ ܠܥܕܬ̈ܐ، ܠܥܘܡܪ̈ܢܐ. ܘܗܠ ܐܕܝܘܡ ܝܘܡܐ ܒܚܙܚ ܒܢܝܢܐ ܕܥܕܬ̈ܐ ܕܡܕܢܚܐ، ܥܕܬܐ ܕܡܕܢܚܐ ܦܪܝܫܐ ܝܢܐ ܠܥܕܬ̈ܐ ܐܚܪ̈ܢܐ. ܗܪ ܓܘܝܓܐ ܝܢܐ ܒܗܝ ܐܘܪܚܐ ܕܒܢܝܢܐ. ܘܐܝܟ ܕܒܚܙܝܐ ܝܘܚ ܩܕ ܗܝܡܢܘܬܐ ܕܐܫܘܪ̈ܝܐ، ܐܫܘܪ̈ܝܐ ܕܣܓܕܝ ܗܘܘ ܠܐܠܗܐ ܐܫܘܪ، ܪܒܐ ܕܡܝܢܬܐ ܗܘܐ ܠܗ ܠܡܫܝܚܐ، ܡܢ ܗܕܟ ܪܒܐ ܦܫܝܛܘܬܐ ܐܬܘܪ̈ܝܐ ܩܘܒܠ ܠܗܘܢ ܡܫܝܚܝܘܬܐ. ܣܒܒ ܠܐ ܚܙܐ ܠܗ ܚܕ ܡܢܕܝ ܦܪܝܫܐ. ܐܢܐ ܡܢܕܝ ܝܕܥܝ ܗܘܘ. ܒܣ ܚܕ ܡܢܕܝ ܓܪܓ ܝܕܥܚ ܠܗ، ܬܠܝܬܝܘܬܐ ܩܕܝܫܬܐ، ܐܬܘܪ̈ܝܐ ܝܢܐ ܡܘܠܦ ܠܗ ܩܐ ܝܘܪܘܦܢܝܐ، ܡܫܘܪܐ ܕܡܫܝܚܝܘܬܐ، ܝܘܪܘܦܢܝܐ ܠܐ ܝܕܥܝ ܡܘܕܝ ܗܘܐ ܬܠܝܬܝܘܬܐ ܩܕܝܫܬܐ. ܘܗܕܟ ܠܐ ܝܕܥܝ ܦܫܩܝ ܠܗ ܡܘܕܝ ܝܠܗ ܡܥܢܝܐ ܕܝܗ. ܠܐܟܐ ܡܐܟ ܕܡܘܕܟܪ ܗܘܐ ܠܝ ܡܢ ܩܕܡ ܥܕܢܐ ܒܚܙܝܐ ܝܘܚ ܐܝܐ ܬܠܝܬܝܘܬܐ، ܐܠܗܐ ܐܫܘܪ، ܐܠܗܬܐ ܥܫܬܪ ܘܡܠܟܐ. ܘܒܚܙܝܐ ܝܘܚ ܩܕ ܐܠܗܬܐ ܥܫܬܪ ܐܦ ܐܝܐ ܐܝܬ ܠܗ ܓܘܠܦܢ̈ܐ ܗܪ ܡܐܟ ܐܠܗܐ ܐܫܘܪ ܓܘ ܕܗܝ ܨܘܪܬܐ. ܚܕ ܡܢܕܝ ܐܚܪܢܐ ܪܒܐ ܡܥܓܒܢܐ ܝܠܗ، ܐܟܐ ܐܝܬܠܢ ܐܦ ܠܐܟܐ ܚܕܐ ܨܘܪܬܐ ܕܐܠܗܬܐ ܥܫܬܪ. ܡܐ ܝܘܚ ܒܚܙܝܐ؟ ܙܘ ܐܝܕܬ̈ܐ ܕܝܗ ܕܐܟܝ ܝܢܐ ܦܬܝܚ̈ܐ، ܥܠ ܙܩܝܦܐ. ܘܚܙܝܬܘܢ ܒܙܡܪ̈ܐ ܓܘ ܐܝܕܬ̈ܐ ܕܥܫܬܪ. ܝܥܢܝ ܪܒܐ ܣܢܝ ܗܘܐ ܩܐ ܐܬܘܪ̈ܝܐ ܩܕ ܩܒܠܝ ܗܘܘ ܠܗ ܡܫܝܚܝܘܬܐ، ܩܕ ܡܫܝܚܐ ܦܝܫܐ ܝܠܗ ܡܚܝܐ ܙܩܝܦܐ ܘܒܙܡܪ̈ܐ ܓܘ ܐܝܕܐ. ܚܕ ܡܢܕܝ ܐܚܪܢܐ، ܐܠܗܬܐ ܥܫܬܪ ܦܝܫܐ ܗܘܐ ܩܪܝܬܐ ܐܠܗܬܐ ܕܩܫܬܝ ܡܪܢ. ܣܒܒ ܝܐܡܪܝ ܚܝܠܐ ܕܝܗ ܫܩܠܐ ܗܘܐ ܠܗ ܡܢ ܩܫܬܝ ܡܪܢ. ܡܢ ܩܫܬܝ ܡܪܢ ܫܩܠܐ ܗܘܐ ܚܝܠܐ. ܘܐܢ ܕܪܚ، ܐܢ ܬܚܡܢܚ، ܡܐ ܝܠܗ ܣܘܟܠܐ ܕܩܫܬܝ ܡܪܢ ܘܡܐܝܟܐ ܝܠܗ ܐܬܝܐ ܫܡܐ؟ ܩܡܘܕܝ ܩܫܬܝ ܡܪܢ؟ ܩܡܘܕܝ ܠܐ ܚܕ ܡܢܕܝ ܐܚܪܢܐ؟ ܩܫܬܐ ܝܢ ܓܝܪܐ ܘܩܫܬܐ. ܐܟܐ ܩܫܬܐ، ܡܪܢ ܘܐܠܗܢ ܐܫܘܪ. ܚܙܝܬܘܢ ܡܐܝܟܐ ܝܠܗ ܐܬܝܐ ܚܒܪܐ ܕܩܫܬܝ ܡܪܢ؟ ܘܐܠܗܐ ܐܫܘܪ ܝܗܘܐ، ܚܙܝܬܘܢ ܒܪܫܡܐ ܝܠܗ ܐܝܟ ܫܡܫܐ. ܐܦ ܝܗܘܐ ܐܠܗܐ ܕܫܡܫܐ. ܣܒܒ ܫܡܫܐ ܝܠܗ ܗܘ ܚܝܠܐ ܕܟܠܗ ܒܪܝܬܐ ܒܐܬܝܐ ܝܠܗ ܡܢ ܫܡܫܐ، ܡܢ ܫܚܝܢܘܬܐ. ܟܠܗ ܡܢ ܫܡܫܐ. ܚܕ ܡܢܕܝ ܐܚܪܢܐ ܪܒܐ ܡܥܓܒܢܐ ܝܠܗ، ܐܢ ܕܥܒܪ ܐܢܫܐ ܓܘ ܒܘܨܝ̈ܐ ܥܡܝܩ̈ܐ ܘܚܙܐ ܐܒܗ̈ܬܢ ܡܐ ܗܘܐ ܟܬܝܒܐ. ܠܐ ܗܘܐ ܟܠ ܡܢܕܝ ܗܕܟܐ ܦܫܝܩܐ. ܒܬ ܚܙܝܬܘܢ ܪܒܐ، ܪܒܐ، ܪܒܐ ܡܢܕܝܢ̈ܐ ܡܥܓܒܢ̈ܐ، ܕܐܟܝ ܐܢܝ ܐܢܫ̈ܐ ܡܨܝܢ̈ܐ ܡܬܘܚܡܢ̈ܐ ܗܕܟܐ. ܡܢ ܩܕܡ ܕܐܢܐ ܡܘܕܟܪ ܗܘܐ ܠܝ ܐܝܠܢܐ ܕܚܝ̈ܐ. ܠܐܟܐ ܒܚܙܝܐ ܝܘܚ ܐܝܠܢܐ ܕܚܝ̈ܐ، ܘܓܘ ܕܐܝܐ ܐܝܠܢܐ ܕܚܝ̈ܐ ܡܘܬܒܐ ܝܢܐ ܫܡܢ̈ܐ ܕܚܕܟܡܐ ܐܠܗ̈ܐ، ܘܟܠ ܐܠܗܐ ܐܝܬܠܗ ܚܕ ܡܢܝܢܐ. ܒܚܙܝܐ ܝܘܚ ܐܠܗܐ ܐܢܘ، ܡܢܝܢܐ ܚܕ، ܐܝܐ 60، ܣܝܢ 30، ܘܗܕܟܐ. ܘܒܚܙܝܐ ܝܘܚ ܝܥܢܝ ܦܪܝܫܐ ܝܢܐ ܪܒܐ ܡܢ ܚܕܕܐ ܐܢܝ ܡܢܝܢ̈ܐ. ܐܝܢܐ ܐܝܬ ܚܕ ܦܪܨܘܦܐ، ܫܡܐ ܕܝܗ ܝܠܗ ܒܢܝܡܝܢ ܕܢܝܐܠܝ، ܡܢ ܐܡܪܝܟܐ، ܚܕ ܐܬܘܪܝܐ ܡܢ ܐܡܪܝܟܐ، ܟܬܝܒܐ ܝܠܗ ܚܕ ܡܠܘܐܐ ܒܠܫܢܐ ܐܢܓܠܝܫܝܐ ܗܠܒܬ، ܒܘܬ ܕܐܢܝ ܚܘܫܒܢ̈ܐ، ܝܬܝܒܐ ܝܠܗ ܚܘܫܒܢܐ ܘܚܙܝܐ ܝܠܗ ܕܐܟܝ ܟܠ ܡܢܕܝ ܒܫܘܝܐ ܝܠܗ. ܠܝܬ ܚܕ ܡܢܕܝ ܗܕܟܐ ܡܘܬܒܐ، ܟܠ ܡܢܕܝ ܒܠܚܡܐ ܝܠܗ. ܡܢܕܝ ܩܕܡܝܐ، ܐܢ ܚܙܚ ܐܝܠܢܐ ܡܚܓܒܢܚ ܠܗ ܩܕ ܐܝ ܝܠܗ ܓܘܕܥܐ ܕܐܝܠܢܐ، ܘܐܢܝ ܝܢܐ ܦܐܘܢ̈ܐ، ܝܢ ܡܨܚ ܕܐܡܪܚ ܐܝܐ ܣܬܘܢܬܐ ܦܠܓܝܬܐ، ܣܬܘܢܬܐ ܕܝܡܝܢܐ ܘܣܬܘܢܬܐ ܕܣܡܠܐ. ܐܢ ܟܦܫܚ، ܡܬܘܣܦܚ ܡܢܝܢܐ ܕܐܢܝ ܐܠܗ̈ܐ ܠܐܟܐ، ܕܝܘ ܐܢܐ ܦܠܓܝܐ، ܣܬܘܢܐ ܦܠܓܝܐ، ܒܬ ܚܙܚ ܒܬ ܦܠܛܝ ܡܢܝܢܐ 30. ܘܐܢ ܫܩܠܚ ܦܪܫܘܢܝܐ، ܟܠ ܪܩܡܐ، ܟܠ ܓܪܓܐ ܐܟܐ ܒܝܢ 60، ܡܒܨܪܚ ܡܢܗ 30، 50 ܡܒܨܪܚ ܡܢܗ 20، 40 ܡܒܨܪܚ ܡܢܗ 10، ܟܠ ܚܕ ܡܢܝܗܝ ܒܬ ܦܠܛ 30. ܐܦ ܠܐܟܐ ܐܢ ܡܒܨܪܚ 50 ܡܢ 60 ܝܠܗ 10، 40 ܡܢ 50 ܝܠܗ 10، 20 ܡܢ 10 ܝܠܗ 10، ܐܦ ܠܐܟܐ 10. ܝܥܢܝ ܟܠ ܕܐܟܐ ܚܙܝܬ ܫܘܝܘܬܐ، ܠܐ ܚܙܝܬ ܫܢܘܙܝܐ. ܚܕ ܡܢܕܝ ܐܚܪܢܐ ܡܥܓܒܢܐ، ܩܕ ܫܡܐ ܕܐܠܗܐ ܐܫܘܪ ܠܝܬ ܠܐܟܐ. ܣܒܒ ܐܠܗܐ ܐܫܘܪ ܝܠܗ ܚܕ ܐܠܗܐ ܠܐ ܡܬܚܙܝܢܐ. ܐܝܢܐ ܐܫܘܪ ܒܐܡܪܐ ܝܠܗ ܟܠܗ ܐܢܝ ܡܢܝܢ̈ܐ ܪܫ ܚܕܕܐ ܝܢܐ ܐܠܗܐ ܐܫܘܪ، ܡܢܝܢܐ ܕܐܠܗܐ ܐܫܘܪ. ܐܢ ܟܦܫܚ ܠܗܝ، ܬܘܣܦܚ ܟܠܗ ܐܢܝ ܡܢܝܢ̈ܐ ܠܚܕܕܐ، ܒܗܘܝܐ ܝܢܐ 240. ܘܐܢ ܡܬܚ ܐܢܝ ܡܢܝܢ̈ܐ ܕܥܠ ܪܫܝܗܝ، ܡܢܝ ܦܝܫܐ؟ 360. ܩܡܘܕܝ ܐܬܘܪ̈ܝܐ ܦܠܝܐ ܫܢܬܐ ܠ360 ܝܘܡܬ̈ܐ؟ ܣܒܒ ܡܢܝܢܐ 360 ܝܠܗ ܡܢܝܢܐ ܡܩܘܕܫܐ. ܦܐܫ ܗܘܐ ܡܢܝܢܐ ܡܚܘܓܒܢܐ، ܡܢܝܢܐ ܡܩܘܕܫܐ ܠܘܬ ܐܬܘܪ̈ܝܐ ܕܗܘ ܙܒܢܐ. ܚܕ ܡܢܕܝ ܐܚܪܢܐ ܪܒܐ ܡܥܓܒܢܐ، ܐܢ ܚܙܚ ܥܩܪܐ ܕܐܗܐ ܡܢܝܢܐ 360. ܐܝܬ ܚܕ ܡܢܕܝ ܐܡܪܝ ܠܗ ܥܩܪܐ ܪܩܝܡܝܐ، ܒܐܢܓܠܝܣ ܐܡܪܝ ܠܗ digital root. ܘܗܕܟܐ ܦܐܫ ܡܚܘܓܒܢܐ ܩܐ ܛܘܦܣܐ، ܐܗܐ ܡܢܝܢܐ 365، ܩܕ ܚܙܚ ܥܩܪܐ ܕܝܗ ܪܩܝܡܝܐ، ܒܬ ܡܬܘܣܦܚ، ܒܬ ܫܩܠܚ ܡܢܝܢܐ ܩܕܡܝܐ، ܪܩܡܐ ܩܕܡܝܐ، ܘܡܬܚ ܠܗ ܪܩܡܐ ܬܪܝ ܘܪܩܡܐ ܬܠܬܐ. ܩܐ ܛܘܦܣܐ 360، ܦܝܫܐ ܬܠܬܐ ܡܬܘܣܦܬܐ ܒܐܫܬܐ، ܡܬܘܣܦܬܐ ܒܨܝܦܪ، ܟܡܐ ܝܠܗ ܦܝܫܐ؟ ܬܫܥܐ. ܘܐܢ ܫܩܠܚ ܥܩܪܐ ܡܢܝܐ، ܝܥܢܝ ܥܩܪܐ ܚܫܒܘܢܝܐ، ܕܪܩܡܐ ܕܬܫܥܐ، ܒܬ ܦܝܫܐ ܬܠܬܐ. ܚܕ ܡܢܕܝ ܐܚܪܢܐ، ܐܢ ܚܙܚ ܕܐܟܝ ܦܐܫ ܟܬܝܒܐ ܐܫܘܪ ܗܠܒܬ ܒܐܠܦ ܒܝܬ، ܕܙܒܢܐ، ܕܐܘܐ ܙܒܢܐ، ܐܫܘܪ. ܓܘ ܐܠܦ ܒܝܬ، ܐܝܬ ܟܠ ܐܬܘܬܐ ܐܝܬ ܠܗ ܚܕ ܡܢܝܢܐ. ܐܠܦ ܗܝ ܩܕܡܝܬܐ ܡܫܪܝܐ ܝܠܗ، ܐܝܬ ܠܗ ܡܢܝܢܐ ܚܕ ܘܗܕܟܐ. ܐܠܦ ܝܠܗ ܡܢܝܢܐ ܕܝܗ ܚܕ. ܫܝܢ ܝܠܗ ܡܢܝܢܐ ܕܝܗ 300. ܘܘ ܝܠܗ ܡܢܝܢܐ ܕܝܗ ܐܫܬܐ، ܪܝܫ ܝܠܗ ܡܢܝܢܐ ܕܝܗ 200. ܐܢ ܡܬܘܣܦܚ ܝܢ ܟܦܫܚ ܠܗ ܟܠܗ ܐܢܝ ܡܢܝܢ̈ܐ ܠܚܕܕܐ، ܦܝܫܐ ܝܢܐ 507. ܐܢ ܚܙܚ ܠܥܩܪܐ ܪܩܝܡܝܐ، 507، ܒܬ ܚܙܚ ܚܡܫܐ ܬܘܣܦܬܐ ܥܡ ܨܝܦܪ ܬܘܣܦܬܐ ܥܡ ܫܒܥܐ، ܦܝܫܐ 12. ܩܐ ܪܩܡܐ، ܥܩܪܐ ܪܩܝܡܝܐ ܗܘܐ ܒܣ ܚܕ ܪܩܡܐ، ܝܥܢܝ ܡܢ ܨܝܦܪ ܗܠ ܬܫܥܐ. ܝܥܢܝ ܐܟܐ ܦܠܛ ܠܗ 12، ܡܢܕܪܫ ܒܬ ܬܢܚ ܠܗ ܐܝܐ ܐܘܪܚܐ، 12، ܣܘܟܠܐ ܕܝܗ ܝܠܗ ܒܬ ܡܬܚ ܚܕ ܘܡܬܘܣܦܚ ܥܡ ܬܪܝ، ܟܡܐ ܦܝܫܐ؟ ܬܠܬܐ. ܬܠܬܐ، ܬܠܬܐ، ܬܠܝܬܝܘܬܐ ܩܕܝܫܬܐ. ܚܕ ܡܢܕܝ ܐܚܪܢܐ ܕܐܝܡܢ ܕܥܒܕ ܗܘܐ ܠܝ ܒܘܨܝܐ ܘܛܥܐ ܠܝ ܓܘ internet ܩܕ ܚܙܢ ܡܒܘܥܐ ܩܕ ܡܛܝܒܢ ܗܘܐ ܝܢ ܡܗܙܪܢ ܗܘܐ ܠܐܝܘܐ ܡܡܠܠܝ. ܚܙܐ ܠܝ ܚܕ ܦܬܩܐ ܕܒܪܟܬܐ ܕܪܫܐ ܕܫܢܬܐ ܡܢ ܙܒܢܐ ܕܐܬܘܪ̈ܝܐ ܩܕܡܝܐ ܟܬܝܒܐ ܒܫܘܕܥܐ ܕܨܨܐ. ܘܐܗܐ ܬܘܪܓܡܐ ܝܠܗ ܗܠܒܬ ܡܢ ܠܫܢܐ ܐܬܘܪܝܐ ܠܫܢܐ ܐܢܓܠܝܫܝܐ، ܡܢ ܕܗܘ ܠܫܢܐ ܕܡܦܠܚܝ ܗܘܘ ܠܗ ܗܘ ܙܒܢܐ ܒܟܬܒܬܐ ܕܨܨ̈ܐ. ܘܐܢܐ ܬܘܪܓܡ ܠܝ ܠܫܢܐ ܐܬܘܪܝܐ ܕܪܝܐ ܡܢ ܠܫܢܐ ܐܢܓܠܝܫܝܐ ܗܠܒܬ. ܘܒܬ ܚܙܚ ܦܪܩܬܐ ܕܫܢܬܐ، ܪܫܐ ܕܫܢܬܐ، ܪܒܐ ܕܡܝܐ ܗܘܐ ܠܕܐܗܐ. ܣܒܒ ܡܐ ܝܠܗ ܒܟܬܒܐ، ܐܗܐ ܦܪܨܘܦܐ، ܚܕ ܦܪܨܘܦܐ ܟܬܒܐ ܝܠܗ ܩܐ ܚܕ ܓܢܒܐ، ܐܢܝ ܟܬܒܝ ܗܘܘ ܠܘܚܐ ܕܛܝܢܐ، ܦܬܚܐ ܕܦܪܩܬܐ. ܒܐܡܪܐ ܝܠܗ، ܒܟܬܒܐ ܝܘܢ ܩܬܘܟܘܢ، ܡܛܠ ܒܘܣܡܘܟܘܢ ܒܐܦܬܐ ܫܢܬܐ ܚܕܬܐ. ܒܛܠܒܐ ܝܘܢ ܩܬܘܟܘܢ ܚܕܘܬܐ. ܒܛܠܒܐ ܝܘܢ ܩܬܘܟܘܢ ܚܘܠܡܢܐ. ܒܛܠܒܐ ܝܘܢ ܡܢ ܗܘ ܐܠܗܐ ܕܝܨܦ ܠܘܟܘܢ، ܕܝܗܒܠ ܠܘܟܘܢ ܡܢܕܝܢ̈ܐ ܛܒ̈ܐ. ܒܐܡܪܐ ܝܠܗ ܚܕ ܐܠܗܐ، ܠܐ ܝܠܗ ܒܐܡܪܐ ܐܠܗ̈ܐ. ܗܪ ܗܘ ܐܠܗܐ ܝܠܗ ܠܐ ܡܬܚܙܝܢܐ ܕܣܓܕܝ ܗܘܘ ܐܬܘܪ̈ܝܐ ܐܠܗ. ܡܘܕܟܪܝ ܡܢ ܩܕܡ ܥܕܢܐ، ܚܕ ܦܪܨܘܦܐ ܪܒܐ ܝܩܝܪܐ ܘܕܝܠܗ ܚܕ ܟܬܒܐ ܪܒܐ ܛܝܡܢܐ، ܘܗܘ ܦܪܨܘܦܐ ܝܠܗ ܪܒܝ ܓܒܪܐܝܠ ܓܝܘܪܓܝܣ، ܒܚܝܐ ܝܠܗ ܓܘ ܡܠܟܘܬܐ ܕܕܢܡܪܟ. ܚܕܟܡܐ ܡܢ ܕܐܢܝ ܡܒܘܥ̈ܐ ܗܠܒܬ ܡܢܕܝܢ̈ܐ ܫܩܝܠܝ ܠܝ ܡܢ ܕܐܗܐ ܟܬܒܐ ܕܝܗ، ܕܝܠܗ ܫܡܗ ܐܝܢܘܡܐ ܥܝܠܫ، ܣܛܘܪܬܐ ܕܒܪܝܬܐ ܐܬܘܪܒܒܠܝܬܐ. ܠܐܟܐ ܡܬܘܪܓܡ ܠܗ ܐܝܐ ܐܝܢܘܡܐ ܥܝܠܫ، ܕܐܢܝ ܫܒܥܐ ܠܘܚ̈ܐ ܡܬܘܪܓܡܝ ܠܗ ܗܠܒܬ ܠܫܢܐ ܐܬܘܪܝܐ ܕܪܝܐ ܕܝܠܗ ܠܐܟܐ، ܘܥܡܗ ܟܬܒ ܠܗ ܚܕ ܢܘܗܪܐ، ܚܕ ܗܘܓܝܐ ܘܦܫܘܩܐ ܝܠܗ ܣܘܟܠܐ ܕܡܘܕܝ ܝܢܐ ܒܐܡܪܐ ܬܡܐ. ܚܒܝܒܝ، ܐܝܬ ܐܦܢ ܕܝܢܐ ܒܨܘܪ̈ܐ ܟܫܝܪ̈ܐ، ܐܬܘܪ̈ܝܐ ܟܫܝܪ̈ܐ ܓܘ ܕܐܝܐ ܕܘܢܝܐ، ܒܦܠܚܐ ܝܢܐ، ܒܟܟܚܐ ܝܢܐ، ܩܕ ܡܡܛܝ ܚܕ ܡܢܕܝ ܠܐܝܬܘܬܐ، ܚܕ ܟܬܒܐ، ܐܝܢܐ ܟܡܐ ܐܝܬܠܢ ܩܪܝܢ̈ܐ، ܟܡܐ ܡܢܘܟܘܢ ܫܡܝܥܐ ܝܢܐ ܒܗܘ ܟܬܒܐ، ܠܐ ܒܐܡܪܐ ܐܝܬܠܘܟܘܢ، ܟܡܐ ܡܢܘܟܘܢ ܫܡܝܥܐ ܝܢܐ ܒܗܘ ܟܬܒܐ؟ ܟܡܐ ܡܢܘܟܘܢ ܫܡܝܥܐ ܝܢܐ ܒܪܒܝ ܓܒܪܐܝܠ ܩܐ ܕܐܗܐ ܫܘܠܐ ܓܢܒܪܐ ܕܝܠܗ ܥܒܝܕܐ ܠܗ؟ ܘܕܠܐ ܕܐܗܐ ܟܬܒܐ، ܟܬܝܒܐ ܝܠܗ ܚܕ ܟܬܒܐ ܐܚܪܢܐ ܒܘܬ ܠܫܢܐ، ܥܠ ܠܫܢܐ ܐܬܘܪܝܐ، ܘܡܬܘܪܓܡܐ ܝܠܗ ܚܕ ܟܬܒܐ، ܡܐ ܝܠܗ ܫܡܗ، ܩܫܝܫܐ ܘܝܡܐ، ܕܐܡܪܝ ܠܗ الشيخ والبحر، Gamlingen och havet، ܡܬܘܪܓܡܐ ܝܠܗ ܐܦ ܗܘ ܠܫܢܐ ܐܬܘܪܝܐ. ܢܝܫܝ ܐܟܐ ܝܠܗ ܩܕ ܐܚܢܢ ܘܠܐ ܕܚܡܚ ܡܢ ܡܘܕܟܪܝ ܡܢ ܩܕܡ ܥܕܢܐ ܠܫܢܐ، ܚܡܚ ܝܠܕܘܬܢ، ܘܠܐ ܕܚܙܚ ܐܕܝܘܡ ܝܘܡܐ ܓܘ internet ܦܫܝܛܬܐ ܝܠܗ، ܩܕ ܩܐ ܛܘܦܣܐ ܡܚܒܘܬܘܢ ܩܢܘܬܘܢ ܠܗܘ ܟܬܒܐ، ܕܘܪܘܬܘܢ ܓܘ ܕܗܝ ܦܬܐ ܫܡܗ lulu.com، ܘܒܟܬܒܘܬܘܢ ܫܡܐ ܕܪܒܝ ܓܒܪܐܝܠ، ܝܢ ܟܬܒܘܬܘܢ Assyrian Books، ܘܬܡܐ ܦܠܛ ܣܓܠܐ ܟܬܒ̈ܐ ܕܒܠܫܢܐ ܐܬܘܪܝܐ ܘܟܬܒ̈ܐ ܕܠܫܢܐ ܐܢܓܠܝܫܝܐ ܥܠ ܐܬܘܪ̈ܝܐ، ܒܘܬ ܐܬܘܪ̈ܝܐ. ܬܡܐ ܒܬ ܡܫܟܚܘܬܘܢ. ܚܕ ܦܪܨܘܦܐ ܕܝܠܗ ܪܒܐ ܪܒܐ ܟܬܝܒܐ ܒܘܬ ܐܬܘܪ̈ܝܐ ܘܗܠܐ ܒܟܬܒܐ ܝܠܗ، ܝܠܗ ܐܗܐ ܡܝܩܪܐ ܪܒܢܐ ܝܢ professor ܣܝܡܘ ܦܪܦܘܠܐ، ܝܠܗ ܪܒܢܐ ܝܢ professor ܓܘ ܒܝܬ ܨܘܒܐ ܕܗܠܣܝܢܟܝ. ܡܗܝܡܢ ܪܒܐ ܝܠܗ ܟܬܝܒܐ، ܐܗܐ ܩܪܝܐ ܝܠܗ ܫܘܠܐ ܕܝܗ ܝܠܗ ܡܠܘܬܐ ܐܫܘܪܝܬܐ ܝܢ Assyriology. ܘܐܝܬܠܢ ܐܗܐ ܡܝܩܪܐ ܙܟܝ ܟܝܪܝ، ܫܩܝܠܐ ܝܠܗ ܣܗܕܘܬܐ ܕPhD، ܐܦ ܗܘ ܓܘ ܡܠܘܬܐ ܐܬܘܪܝܬܐ ܡܢ ܒܝܬ ܨܘܒܐ ܕܐܘܦܣܠܐ. ܐܝܩܪܐ ܪܒܐ ܓܘܪܐ ܝܠܗ ܒܐܢܝ ܬܪܝ ܦܪ̈ܨܘܦܐ، ܘܐܗܐ ܐܢܫܐ ܢܘܟܪܝܐ ܡܝܪܝ ܪܒܐ ܪܒܐ ܝܠܗ ܟܬܝܒܐ ܒܘܬ ܐܬܘܪܝܘܬܐ. ܘܗܘ ܟܬܝܒܐ ܝܠܗ ܪܒܐ ܡܠܘܐܐ ܘܡܚܙܘܝܐ ܝܠܗ ܩܕ ܡܫܝܚܝܘܬܐ ܝܠܗ ܐܬܝܬܐ ܡܢ ܐܫܘܪܝܘܬܐ. ܘܐܢܐ ܐܝܩܪܐ ܪܒܐ ܓܘܪܐ ܝܠܗ ܩܬܝ ܬܦܩ ܗܘܐ ܠܝ ܒܬܪܝ. ܚܒܝܒ̈ܝ، ܡܛܐ ܠܢ ܠܚܘܬܡܐ ܕܐܗܐ ܡܡܠܠܐ. ܐܝܬ ܠܝ ܣܒܪܐ ܡܣܘܝܐ ܠܗ ܠܚܝܠܘܟܘܢ. ܘܐܢܐ ܐܘ ܠܐ ܝܠܗ ܚܩܠܐ ܕܝܘܠܦܢܐ ܕܝܝ، ܡܢ ܒܘܬ ܚܝܪܐ ܡܝܩܪܐ ܚܒܝܒ. ܐܢܐ ܚܩܠܐ ܕܝܘܠܦܢܐ ܕܝܝ ܝܠܗ ܡܚܪܘܬܐ ܡܝܟܢܝܟܝܬܐ. ܐܝܢܐ ܐܝܐ ܝܠܗ ܚܕܐ ܡܢܬܐ ܡܢ ܥܝܕܢ، تاريخܢ، ܘܠܐ ܕܚܡܚ ܠܗ، ܘܠܐ ܕܡܡܛܚ ܠܗ ܠܒܢܘܢ̈ܢ. ܡܢ ܗܕܟ ܡܢܘܣܐ ܠܝ ܝܢ ܓܘܪܒ ܠܝ ܕܡܡܛܢ ܗܘ ܡܢܕܝ ܒܨܘܪܐ ܕܡܨܐ ܠܝ. ܝܥܢܝ ܦܚܠܘܬܘܢ ܠܝ ܠܒܨܘܪܘܬܐ، ܒܣ ܥܒܕ ܠܝ ܗܘ ܡܢܕܝ ܦܠܛܐ ܡܝܕܝ. ܘܒܛܥܢܐ ܝܘܢ ܡܢܬܐ ܪܒܐ ܪܒܐ ܡܢ ܟܠܘܟܘܢ ܕܡܘܨܬ ܠܘܟܘܢ ܠܐܟܐ. ܒܣܝܡܐ ܪܒܐ. ܗܘܝܬܘܢ ܒܣܝܡ̈ܐ ܪܒܐ ܐܚܬܘܢ ܩܕܡܝܐ ܒܬܪ ܕܐܝܓܗ ܪܒܝ ܣܡܝܪ، ܠܐܢ ܠܐܢܝ ܡܢܕܝܢ̈ܐ ܛܝܡܢ̈ܐ ܕܩܡ ܝܗܒܠܗ ܩܬܢ، ܡܢ ܒܪܫܐ ܐܘܦ ܚܕ ܡܢܗܘܢ ܝܕܥ ܗܘܐ ܠܗ ܘܡܝܢܐ ܕܐܟ ܗܘܐ ܚܕܟܡܐ ܡܢ. ܒܣ ܐܢ ܬܪܐ ܒܣ ܩܬ ܡܪܬܝ ܡܪܝܡ ܓܘ ܡܕܝܢܬܐ ܕفريدريكستاد ܢܪܘܝܓ ܩܡ ܥܒܕܝ ܠܗ ܐܘܐ، ܐܝܐ ܕܘܟܬܐ ܩܕ ܝܬܒܚ ܘܚܕܚ ܘܚܡܚ ܘܫܩܠܚ ܗܕܟܐ ܡܢܕܝܢ̈ܐ ܡܢ ܪܒܝ ܣܡܝܪ. ܛܠܢ ܡܢܬܚ ܡܢܘܟܘܢ، ܒܣܝܡܐ ܪܒܐ ܓܘܢܩ̈ܐ. ܗܠܒܬ ܪܒܝ ܣܡܝܪ ܠܐ ܝܠܗ ܒܣ ܡܚܪܐ ܝܢ مهندس ܐܝܟ ܕܐܡܪܝ ميكانيك، ܪܒܝ ܝܠܗ ܓܘ جامعة لينيوس، ܓܘ ܡܕܝܢܬܐ ܕܒܝܟܘ ܓܘ ܣܘܝܕܢ، ܘܒܝ ܦܐܫ ܡܫܘܕܪܐ ܩܐ ܟܠܗ ܕܘܢܝܐ، ܗܘ ܗܡܙܡ ܒܘܬ ܫܡܐ ܕܐܝܐ جامعة ܝܢ ܒܝܬ ܨܘܒܐ، ܘܝܗܒܠ ܘܫܩܠ ܓܘ ܙܘܕܐ ܡܢ 25 ܐܬܪ̈ܘܬܐ ܓܘ ܟܠܗ ܕܘܢܝܐ. ܗܘ ܚܕ ܫܘܪܐ ܓܘܪܐ ܝܠܗ ܩܐܠܢ ܕܐܝܬܠܢ ܗܕܟܐ ܐܢܫ̈ܐ. ܘܪܒܐ ܐܝܬܠܗ ܢܣܝܢܐ ܒܘܬ ܡܚܘܪܘܬܐ، ܝܠܗ ܚܕ شاعر، ܘܐܝܬܠܢ ܪܒܐ ܟܬܒ̈ܐ ܟܬܝܒ̈ܐ ܒܘܬ ܕܝܗ. ܐܝܬܠܢ ܐܘܐ ܟܬܒܐ مسيرة 7 سنوات لرابطة الكتاب والأدباء الآشوريين، ܟܬܝܒܐ ܝܢܐ ܒܘܬ ܕܝܗ ܘܡܘܕܝܐ ܝܢܐ إنه ܚܕ ܟܬܒܐ ܝܠܗ ܘܚܕ ܢܩܐ ܕܚܝܠܢܐ. ܘܪܒܝ ܣܡܝܪ ܗܠܒܬ ܪܒܐ ܝܠܗ ܟܝܚܐ ܥܒܝܕܐ ܚܕ ܡܢܕܝ ܩܬܢ ܪܒܐ ܨܦܝܝ ܒܘܬ ܒܠܝܪܕ، ܒܠܝܪܕ ܐܛܢܒܐ ܝܠܗ، ܡܚܙܘܝܐ ܝܠܗ ܕܐܟܝ ܝܢܐ ܡܫܘܪܝܐ ܓܘ ܐܬܘܪ ܘܦܪܝܩܐ ܓܘ ܣܘܝܕܢ. ܕܐܟܝ ܝܢܐ ܬܚܡܢܬܐ ܕܡܛܪܣܬܝ، ܐܝܬܠܢ ܙܘܕܐ ܠ10 ܝܢ 12 ܡܢܗ ܗܘ ܡܢ ܢܘܩܒܐ ܫܩܠ ܡܘܕܝ ܝܢܐ ܠܐܟܐ. ܐܢܐ ܕܫܢܐ ܝܢܐ ܩܐܠܢ ܡܝ̈ܐ، ܩܕ ܡܚܙܚ ܠܗ ܩܐ ܐܢܫ̈ܐ ܕܒܝܬ ܕܝܢ ܕܐܝܬܢ ܚܘܒܐ ܕܗܘ. ܗܠܒܬ ܐܕܝܐ ܒܫܒܩܠܗܘܢ ܩܐ ܚܕ 10 ܕܩܝܩ̈ܐ ܐܝܬܠܗ ܚܕ ܒܘܩܪܐ، ܒܩܪ ܩܐ ܪܒܝ ܣܡܝܪ. ܗܘܝܬܘܢ ܒܣܝܡ̈ܐ ܪܒܐ ܕܐܬܐ ܠܘܟܘܢ، ܛܥܢܢ ܡܢܬܐ ܘܡܝܩܪܬܐ ܘܚܘܒܐ ܩܐ ܟܠܘܟܘܢ. ܒܣܝܡܐ. ܪܒܝ ܣܡܝܪ، ܝܐܙܠ ܓܘ ܐܬܪ̈ܘܬܐ ܦܪ̈ܝܫܐ ܘܡܩܪܐ ܐܢܓܠܝܣ ܘܒܣܘܝܕ. ܐܢܐ ܒܥܝܢ ܒܩܪܢ ܗܘܐ ܐܢ ܐܝܬܠܘܟ ܡܨܝܬܐ ܕܡܩܪܬ ܚܕ ܡܩܪܝܬܐ ܡܚܕܢܐ ܓܘ ܚܕ ܒܝܬ ܨܘܒܐ ܕܕܘܢܝܐ ܒܠܫܢܐ ܐܬܘܪܝܐ، ܐܝܬܠܢ ܗܕܟܐ ܡܨܝܬܐ ܓܘ، ܝܥܢܝ ܗܕܟܐ ܙܢܓܝܢ ܠܫܢܢ ܒܢܐ ܡܢܕܝܢ̈ܐ ܡܨܚ. ܒܣܝܡܐ. ܦܘܢܝܐ ܝܠܗ ܗܐ. ܐܗܐ ܩܦܝܣܐ ܕܡܘܚܙܐ ܠܗ ܐܚܘܢܐ ܚܒܝܒ ܠܐܟܐ، ܝܠܗ ܚܕ ܡܢ ܡܠܘܐ̈ܐ ܕܝܢ ܕܟܬܝܒܐ ܠܗ ܓܘ ܡܚܪܘܬܐ ܡܝܟܢܝܟܝܬܐ، ܘܐܝܐ ܝܠܗ تاريخ ܛܥܘܢܐ ܝܢ ܒܠܝܪܕ. ܦܠܚܘܢ ܥܡ ܡܠܫܢܢ̈ܐ، ܡܝܩܪܐ ܢܝܢܐ ܒܠܡܣܘ ܓܘ ܒܝܬ ܨܘܒܐ ܕكامبريدج، ܘܐܝܬܠܢ ܪܒܝ ܝܘܣܦ ܒܟܬܫ ܓܘ ܐܬܪܐ ܕܬܘܪܟܝܐ، ܘܡܠܦܢ̈ܐ ܐܚܪ̈ܢܐ ܩܐ ܕܡܬܚ ܫܡܢ̈ܐ ܩܐ ܡܢܕܝܢ̈ܐ ܕܠܝܬܠܢ، ܩܐ ܬܘܩܢ̈ܐ، ܩܐ ܡܢܕܝܢ̈ܐ ܓܘ ܡܚܪܘܬܐ ܡܝܟܢܝܟܝܬܐ. ܐܢܐ ܡܢ ܓܒܐ ܕܓܢܝ ܓܘ ܡܚܪܘܬܐ ܡܝܟܢܝܟܝܬܐ ܒܚܙܢ ܡܘܕܝ ܝܠܗ ܣܘܟܠܐ ܕܚܕ ܚܒܪܐ ܒܠܫܢܐ ܐܢܓܠܝܫܝܐ ܝܢ ܒܠܫܢܐ ܣܘܝܕܝܐ، ܘܡܬܢ ܗܠ ܠܐܘ ܛܘܦܣܐ، ܠܐܘ ܣܘܟܠܐ ܒܠܫܢܐ ܐܬܘܪܝܐ. ܘܐܢ ܒܩܪܢ ܡܢ ܕܐܢܝ ܡܠܫܢܢ̈ܐ ܝܠܝܦܐ ܓܘ ܠܫܢܐ، ܒܠܚܡܐ ܝܠܗ ܗܕܟܐ ܠܫܢܐ ܐܝܬ ܝܢ ܠܐ؟ ܝܢ ܝܡܪܝ ܠܝ ܗܐ، ܝܢ ܝܡܪܝ ܠܐ، ܗܘܬ ܐܫܘ ܚܠܦܐ ܓܘܗ ܩܕ ܠܐܟܐ. ܡܢ ܗܕܟ ܐܗܐ ܝܠܗ ܚܕ ܡܢ ܡܠܘܐ̈ܐ، ܩܡ ܬܟܬܝܒܢ ܠܗ ܚܕ ܡܠܘܐܐ ܓܘ ܕܡܓܠܬܐ ܦܠܛܐ ܡܢ ܥܝܪܩ، ܫܡܗ ܝܠܗ ܡܥܠܬܐ. ܘܡܢ ܒܬܪ ܗܕܟ ܟܬܝܒܘܢ ܬܠܬܐ ܡܠܘܐ̈ܐ ܐܚܪ̈ܢܐ، ܦܝܫܐ ܝܢܐ ܦܪܝܣܐ ܚܕ ܡܢܝܗܝ ܓܘ ܡܥܠܬܐ، ܘܬܪܝ ܦܝܫܐ ܝܢܐ ܦܪܝܣܐ ܓܘ ܕܡܓܠܬܐ، ܫܡܐ ܕܝܗ ܐܫܠܝ ܢܨܒܐ، ܦܠܛܐ ܡܢ كامبريدج. ܘܗܕܝܐ ܦܠܚܐ ܝܘܢ ܒܚܕ ܡܠܘܐܐ ܬܠܝܬܝܐ. ܘܓܘ ܕܐܢܝ ܡܠܘܐ̈ܐ ܠܐ ܗܪ تاريخ ܕميكانيك ܝܢ ܛܥܘܢܐ ܗܕܟܐ، ܡܚܙܘܝܐ ܝܘܢ ܕܐܟܝ ܟܬܒܘܢ ܒܠܫܢܐ ܐܬܘܪܝܐ ܕܐܟܝ ܚܝܘܬܐ ܕܛܥܘܢܐ ܒܡܨܢ ܚܓܒܢܚ ܠܗ. ܘܒܟܬܒܘܢ ܡܢܕܝܢ̈ܐ ܐܚܪ̈ܢܐ. ܡܢ ܗܕܟ ܐܢܐ ܗܐ ܐܝܬܠܝ ܡܡܠܠܐ ܘܡܨܢ ܡܩܪܒܢ، ܘܐܢܝ ܡܡܠܠܐ، ܐܢܝ ܡܢܕܝܢ̈ܐ ܕܝܘܢ ܟܬܝܒܐ ܠܗ، ܟܬܝܒܘܢ ܠܗ ܒܕܪܓܐ ܐܟܕܝܡܝܐ. ܘܒܢܝܐ ܝܠܗ ܠܡܒܘܥܐ، ܐܝܟ ܟܬܒܝ، ܓܘ، ܐܝܟ ܕܟܬܒܢ، ܣܒܒ ܝܥܒܕܢ ܒܘܨܝܐ ܘܡܩܪܒܢ ܡܡܠܠܐ ܓܘ ܠܘܡܕܐ ܬܒܝܠܝܐ، ܘܐܦ ܟܬܒܢ ܓܘ ܡܓܠܝܬܐ ܬܒܝܠܝܐ ܓܘ ܚܩܠܐ ܗܠܒܬ ܡܚܪܘܬܐ ܡܝܟܢܝܟܝܬܐ. ܐܝܢܐ ܗܪ ܐܦ ܠܫܢܢ ܗܪ ܟܬܒܢ ܒܗܘ ܫܘܝܐ. ܘܗܐ، ܠܫܢܢ ܪܘܝܚܐ ܝܠܗ، ܪܒܐ ܝܠܗ ܪܘܝܚܐ، ܡܨܚ ܡܦܠܚܚ ܠܗ ܟܠ ܕܘܟܬܐ ܕܒܥܝܚ، ܡܨܚ ܡܫܟܚܚ ܚܒܪ̈ܢܐ ܓܘ ܠܫܢܢ ܩܐ ܟܠ ܡܢܕܝ ܕܒܥܝܚ، ܒܣ ܣܢܝܩܐ ܝܘܚ ܠܐܢܫ̈ܐ ܟܫܝܪ̈ܐ ܕܡܟܟܚܝ ܓܢܗ ܘܕܗܘܝ ܠܗ ܚܘܩܐ. ܩܐ ܛܘܦܣܐ، ܐܢܐ ܚܩܠܐ ܕܝܝ ܝܠܗ ܡܚܪܘܬܐ ܡܝܟܢܝܟܝܬܐ ܡܚ ܕܐܡܪܐ، ܘܦܠܚܢ ܥܡ ܠܫܢܢ̈ܐ ܓܘ ܕܐܗܐ ܚܩܠܐ. ܐܝܢܐ ܣܢܝܩܐ ܝܘܚ ܐܚܪ̈ܢܐ ܐܬܘܪ̈ܝܐ ܓܘ ܚܩܠ̈ܐ ܐܚܪ̈ܢܐ ܕܡܚܪܘܬܐ، ܐܣܝܘܬܐ، ܕܣܢܝܓܪܘܬܐ ܘܐܚܪ̈ܢܐ. ܩܕ ܡܢ ܒܬܪ ܚܕܟܡܐ ܫܢ̈ܐ ܕܗܘܐ ܠܢ ܟܬܒ̈ܐ ܘܡܩܠܝܬ̈ܐ ܕܒܚܒܫܐ ܝܢܐ ܠܐܢܝ ܡܢܕܝ. ܘܐܢܐ ܗܐ ܐܕܝܘܡ ܝܘܡܐ ܡܨܢ، ܐܢ ܐܬܘܬܘܢ ܩܒܘܠܐ ܝܘܢ، ܗܝܘ ܠܒܝܬ ܨܘܒܐ ܕܝܢ، ܘܬܡܐ ܒܬ ܡܗܙܪܚ ܘܒܬ ܝܗܒܢ ܠܘܟܘܢ ܡܡܠܠܐ ܓܘ ܡܚܪܘܬܐ ܡܝܟܢܝܟܝܬܐ. ܡܨܢ ܕܗܘܢ ܟܠ ܟܬܒܐ ܗܘܝܐ. ܘܐܝ ܝܠܗ ܡܚ ܕܐܡܪܝ ܫܘܝܐ ܐܟܕܝܡܝܐ. ܗܪ ܒܗܘ ܫܘܝܐ ܕܡܩܪܘܝܢ، ܡܩܪܘܝܢ ܒܠܫܢܐ ܣܘܝܕܝܐ، ܡܩܪܘܝܢ ܒܠܫܢܐ ܐܢܓܠܝܫܝܐ، ܐܝܢܐ ܩܡܘ ܠܐ ܡܩܪܝܢ ܒܠܫܢܐ ܕܓܢܝ، ܕܝܠܗ ܒܘܫ ܛܝܡܢܐ ܟܣܠܝ. ܐܦܢ ܐܢܐ ܡܚܒܢ ܠܫܢܐ ܣܘܝܕܝܐ، ܠܫܢܐ ܐܬܪܐ ܣܘܝܕܢ ܡܚܒܢ ܠܫܢܐ ܐܢܓܠܝܫܝܐ، ܣܒܒ ܠܫܢܐ ܬܒܝܠܝܐ ܝܠܗ، ܐܝܢܐ ܠܫܢܐ ܕܝܡܐ ܗܪ ܦܪܝܫܐ ܝܠܗ. ܚܕ ܛܝܡܐ ܐܚܪܢܐ ܕܓܢܗ. ܘܗܡܢܘܢ ܐܠܝ، ܟܠܝܬܐ ܠܐܟܐ ܘܡܩܪܒܬܐ ܕܗܘ ܡܡܠܠܐ ܛܠܘܟܘܢ ܒܠܫܢܐ ܐܬܘܪܝܐ، ܒܘܫ ܒܣܡܬܐ ܝܠܗ ܩܐܠܝ ܡܢ ܕܝܗܒܢ ܡܡܠܠܐ ܓܘ ܕܗܝ ܒܝܬ ܨܘܒܐ ܒܘܫ ܡܫܡܗܬܐ ܕܓܘ ܕܘܢܝܐ. ܘܡܢ ܡܘܕܟܪܗ ܪܒ ܚܘܢܐ ܚܒܝܒ، ܠܐ ܝܠܗ ܚܩܪܐ ܒܓܢܝ، ܚܣ ܠܗ ܘܚܣ ܠܗ. ܩܕ ܡܘܩܪܝܢ ܘܡܩܪܝܢ ܘܝܬܐ ܠܝ ܟܝܬܝܬܐ ܕܐܙܠܢ ܐܬܪ̈ܘܬܐ ܐܚܪ̈ܢܐ ܡܩܪܝܢ ܡܘܩܪܝܢ ܓܘ ܙܘܕܐ ܡܢ 25 ܒܝܬ ܨܘܒܐ، ܘܚܕܟܡܐ ܡܢܝܗܝ ܫܢܬܐܝܬ ܟܕܝ ܠܝ ܕܐܙܠܢ. ܘܚܕܟܡܐ ܡܢܝܗܝ ܡܢ ܒܝܬ ܨܘܒܐ ܪܫܝܐ ܝܢܐ ܓܘ ܐܬܪܐ ܕܓܢܝܗܝ. ܐܝܢܐ ܡܚ ܕܐܘܢ ܐܡܪܐ، ܡܩܪܒܬܐ ܕܚܕ ܡܡܠܠܐ ܒܠܫܢܐ ܕܓܢܝ ܚܕ ܒܘܣܡܐ ܐܚܪܢܐ ܝܠܗ. ܘܡܨܢ ܡܬܢ ܫܗܪ̈ܢ، ܝܘܡܬ̈ܐ ܘܝܪ̈ܚܐ ܩܕ ܡܗܙܪܢ ܗܕܟܐ ܡܡܠܠܐ ܘܡܩܪܒܢ ܘܒܘܣܡܐ ܒܬ ܗܘܐ. ܘܗܘܝܬܘܢ ܪܒܐ ܒܣܝܡ̈ܐ. ܐܝܬ ܒܘܩܪܐ ܡܢܕܝ، ܐܝܬ ܠܗ ܚܕ ܒܘܩܪܐ ܡܨܢ ܒܩܪ. ܚܕ ܒܘܩܪܐ ܒܣ ܠܐ ܒܣ ܡܟܢܝ. ܒܣ ܦܩ، ܦܩ، ܒܣ ܚܝܪ ܥܕܢܐ ܡܘܚܙܐ ܠܘܟ ܫܟܠܐ ܕܥܫܬܪ ܡܢ ܡܚܝܕܐ ܣܩܝܦܐ. ܝܥܢܝ حقيقة ܡܚܝܕܐ ܣܩܝܦܐ ܘܡܢܝ ܡܚܝܐ. ܠܐ ܝܠܗ، ܒܣ ܡܒܝܘܢܐ ܝܠܗ ܓܘ ܕܐܗܐ ܨܠܡܐ ܕܥܫܬܪ، ܟܕ ܣܩܝܦܐ ܝܠܗ ܓܘܠܦܢܐ، ܠܐ ܝܠܗ ܩܝܣܐ، ܡܚܙܘܝܐ ܝܢܐ ܓܘܠܦܢܐ ܘܨܨܐ ܡܒܝܘܢܐ ܓܘ ܐܝܕܬܐ. ܒܣ ܡܢܝ ܝܠܗ ܡܚܝܐ ܠܗ ܘܕܐܟܝ ܝܠܗ ܡܚܝܬܐ، ܠܝܬ ܡܛܝܐ ܡܕܥܢܘܬܐ ܒܣ ܕܝܗ. ܚܕ ܡܢܕܝ ܓܪܓ ܝܕܥܚ، ܐܕܝܘܡ ܝܘܡܐ، ܗܘ ܡܢܕܝ ܕܝܕܥܚ ܠܗ ܒܘܬ ܐܒܗ̈ܬܢ ܐܬܘܪ̈ܝܐ، ܝܠܗ ܚܕ ܡܢܕܝ ܪܒܐ ܪܒܐ ܒܨܘܪܐ. ܐܢ ܪܒܐ ܠܘܚ̈ܐ ܗܠܐ ܦܝܫܐ ܝܢܐ ܬܚܘܬ ܐܪܥܐ، ܠܐ ܝܢܐ ܡܘܦܠܛܐ. ܘܐܢ ܠܘܚ̈ܐ ܕܝܢܐ ܡܘܦܠܛܐ، ܐܢ ܪܒܐ ܡܢܝܗܝ ܗܠܐ ܠܐ ܝܢܐ ܦܘܫܩܐ ܠܫܢ̈ܐ ܕܪ̈ܝܐ. ܝܥܢܝ ܐܝܬܢ ܥܣܪ̈ܝܐ ܕܐܠܦ̈ܐ، ܡܐܐ ܕܐܠܦ̈ܐ ܠܘܚ̈ܐ ܓܘ ܒܝܬ ܥܬܝܩ̈ܐ ܕܐܬܪ̈ܘܬܐ ܡܘܪܕܢܐ، ܘܓܘ ܐܬܪ̈ܘܬܐ ܥܪܒܝܐ ܕܝܢܐ ܒܬܒܪܐ ܠܗ ܡܚܪܒܐ ܠܗ، ܕܠܐ ܝܢܐ ܦܘܫܩܐ. ܐܚܢܝ ܣܢܝܩܐ ܝܘܚ. ܠܐ ܐܢܫ̈ܐ ܢܘܟܪ̈ܝܐ ܕܐܬܝ ܦܫܩܝ ܠܗ، ܐܚܢܝ ܣܢܝܩܐ ܝܘܚ ܒܢܘܢ̈ܐ ܕܩܝܡܝ ܘܩܪܝ ܡܠܘܬ ܐܬܘܪܝܘܬܐ، Assyriology، ܩܕ ܐܢܝ ܦܫܩܝ ܠܗ. ܣܒܒ ܐܬܘܪ̈ܝܐ ܒܘܫ ܡܨܝ ܦܫܩ ܠܗܘܢ ܕܘܙ ܬܪܝܨܐ ܡܢ ܢܘܟܪ̈ܝܐ، ܣܒܒ ܢܘܟܪ̈ܝܐ ܪܒܐ ܓܗ̈ܐ ܠܐ ܝܕܥܝ. ܐܝܢܐ ܐܬܘܪ̈ܝܐ ܠܐ، ܗܪ ܗܘ ܚܒܪܐ ܕܚܙܐ ܠܗ، ܦܝܫܐ ܡܘܦܠܚܐ ܡܢ ܩܕܡ 5000 ܫܢ̈ܐ، 7000 ܫܢ̈ܐ، ܐܕܝܘܡ ܝܘܡܐ ܚܙܐ ܠܗ ܗܘ ܡܦܠܘܚܐ ܝܠܗ ܓܘ ܠܫܢܐ. ܦܓܠܬܐ ܝܥܢܝ ܡܨܘܠܐ ܒܣ ܠܝܬ ܡܕܥܢܘܬܐ ܒܘܬ ܕܗܘ ܡܢܕܝ ܠܐ. ܐܢܫ̈ܐ، ܦܓܠܬܐ، ܐܢܫ̈ܐ ܐܚܪ̈ܢܐ ܐܝܬ ܠܗ ܒܘܩܪܐ ܐܚܪܢܐ؟ ܒܘܩܪܐ ܒܠܫܢܐ ܐܬܘܪܝܐ. ܘܐܬܘܪ ܩܡ ܗܕܟܐ ܠܐ ܗܡܙܡܝ ܗܘܘ ܠܫܢܐ ܐܟܕܝܐ. ܩܡܘܕܝ ܝܘܚ ܒܐܡܪܐ ܐܚܢܝ ܠܫܢܐ ܐܬܘܪܝܐ؟ ܐܘܐ ܠܐ ܠܫܢܐ، ܒܠ ܠܫܢܐ ܐܪܡܝܐ ܝܠܗ، ܝܥܢܝ ܗܡܙܘܡܐ ܝܘܚ ܠܫܢܐ ܐܪܡܝܐ، ܣܘܪܕܝܐ. ܘܒܘܩܪܝ ܬܪܝ ܚܠܛܐ، ܝܥܢܝ، ܡܘܕܝ ܗܘܐ ܥܠܬܐ ܕܐܬܘܪ ܕܢܬܠܗ ܠܐ ܩܡ ܠܗ ܚܕܐ ܓܗܐ ܐܚܪܬܐ؟ ܡܘܕܝ ܗܘܐ أسباب ܝܥܢܝ؟ ܗܠܒܬ ܕܐܗܐ ܐܢܐ ܩܬܘ ܝܘܚ ܥܣܩܘܬܐ ܣܒܒ ܐܡܝܪܝ ܠܐ ܝܠܗ ܚܩܠܐ ܕܓܢܝ. ܒܣ ܗܡܢ ܠܫܢܐ ܝܠܗ ܫܡܗ ܠܫܢܐ ܐܫܘܪܝܐ ܝܢ ܐܬܘܪܝܐ، ܣܒܒ ܐܦ ܐܝܡܢ ܕܝܘܚ ܒܐܡܪܐ ܣܘܪܬ، ܐܬܝܐ ܝܠܗ ܡܢ ܐܣܘܪܬ، ܐܣܘܪܐܝܬ، ܐܬܘܪܐܝܬ. ܣܒܒ ܐܠܦ ܟܬܒܐ ܗܘܐ ܘܠܐ ܡܩܪܝܐ ܗܘܐ، ܬܠܩܐ ܗܘܐ، ܒܬܪ ܕܐܗܐ ܫܩܝܠܐ ܠܗ. ܠܫܢܐ ܝܠܗ ܐܬܘܪܝܐ ܕܡܠܝܚ ܡܠܟܘܬܐ. ܐܟܕܝܐ ܥܒܝܪܐ ܝܢܐ، ܡܪܢ ܠܘܟ ܐܚܢܝ، ܩܛܪܐ ܕܝܢ، إنه ܐܢ ܪܒܐ ܡܢܕܝܢ̈ܐ ܕܝܢܐ ܦܝܫܐ ܟܬܝܒܐ ܒܘܬ ܬܫܥܝܬܢ، ܒܘܬ تاريخ، ܟܬܒܐ ܦܝܫܐ ܟܬܝܒܐ ܐܢܫ̈ܐ ܢܘܟܪ̈ܝܐ. ܘܪܒܐ ܓܗ̈ܐ ܐܢܝ ܐܢܫ̈ܐ ܢܘܟܪ̈ܝܐ ܠܐ ܒܥܝ ܕܡܚܙܝ ܫܪܪܐ، ܡܛܫܝ ܠܗ ܫܪܪܐ، ܡܫܚܠܦܝ ܠܗ ܫܪܪܐ ܩܐ ܥܠܬ̈ܐ ܦܪ̈ܝܫܐ. ܣܒܒ ܐܝܡܢ ܬܦܩܢܐ ܒܠܘܚ̈ܐ ܕܐܬܘܪ̈ܝܐ ܡܢ ܩܕܡ ܥܕܢܐ، ܟܠ ܡܢܕܝ ܕܝܕܥܝ ܗܘܘ ܠܗ ܒܘܬ ܐܬܘܪ̈ܝܐ ܝܗܘܐ ܡܢ ܐܘܪܝܬܐ. ܐܝܡܢ ܬܦܩܢܐ ܐܢܝ ܓܘܓܢܐ، ܠܐ ܗܘ ܡܢܕܝܢ̈ܐ ܕܗܘܐ ܟܬܝܒܐ ܐܘܪܝܬܐ ܘܡܓܘܪܒ ܐܢܝ ܡܚܙܘܝܐ ܩܕ ܐܢܝ ܡܢܕܝܢ̈ܐ ܓܘ ܐܘܪܝܬܐ ܗܪ ܗܕܟ ܗܘܐ، ܒܣ ܒܬܪ ܗܕܟ ܚܙܝܢܐ ܠܐ، ܗܘ ܡܢܕܝ ܠܐ ܝܠܗ. ܡܢܕܝܢ̈ܐ ܕܐܘܪܝܬܐ ܪܒܐ ܡܢܕܝܢ̈ܐ ܟܬܝܒܐ ܝܢܐ ܡܚܝܠܝܐ، ܠܝܬܢ ܐܣܘܪܐ ܒܠܘܚ̈ܐ، ܡܢܕܝܢ̈ܐ ܕܠܘܚ̈ܐ ܡܚܙܘܝܐ ܝܢܐ. ܩܐ ܗܕܟܐ ܐܢܝ ܕܝܢܐ ܟܬܝܒܐ ܐܡܝܪܐ ܠܫܢܐ ܐܟܕܝܐ، ܣܒܒ ܐܡܪܝ ܠܫܢܐ ܐܟܕܝܐ ܘܐܝܬ ܗܘܐ ܠܥܙܐ ܐܬܘܪܝܐ ܘܠܥܙܐ ܒܒܠܝܐ. ܒܣ ܐܟܕ ܝܗܘܐ ܒܕܐ ܡܕܝܢܬܐ، ܘܐܟܕ، ܐܬܘܪ ܐܝܬ ܗܘܐ ܡܢ ܩܕܡ ܐܟܕ، ܝܥܢܝ ܒܙܒܢܐ ܕܩܡ ܠܗ ܣܪܓܘܢ ܐܟܕܝܐ ܝܗܘܐ ܡܠܟܐ ܕܐܬܘܪ، ܒܣ ܐܬܐ ܠܗ ܡܢ ܡܕܝܢܬܐ ܕܐܟܕ. ܡܢ ܗܕܟ ܗܘܝܐ ܝܠܗ ܦܘܕܐ ܝܢ ܚܠܛܐ. ܗܕܟܐ ܠܫܢܢ، ܝܥܢܝ ܚܠܛܐ ܝܠܗ ܕܐܡܪܚ ܠܗ ܐܟܕܝܐ، ܝܗܘܐ ܐܬܘܪܝܐ ܘܗܠ ܐܕܝܘܡ ܝܘܡ ܐܬܘܪܝܐ. ܐܢ ܕܐܝܬ ܚܕ ܠܫܢܐ ܫܡܗ ܐܪܡܝܐ، ܠܐ ܝܠܗ ܠܫܢܐ ܕܝܢ. ܝܥܢܝ ܠܫܢܐ ܕܡܚܟܝ ܓܘ ܦܠܣܛܝܢ، ܓܘ ܡܥܠܘܠܐ، ܓܘ ܟܠ ܡܢܕܝ ܕܝܠܗ ܠܐ ܝܕܥܢ. ܒܣ ܐܚܢܢ ܫܡܢ ܝܠܗ، ܠܫܢܢ ܝܠܗ ܐܬܘܪܝܐ. ܓܪܘܒܐ ܝܢܐ ܡܚܪܒܐ ܠܗ ܫܡܢ ܘܨܪܐ ܠܗ ܒܐܪܡܝܐ، ܐܗܐ ܡܢܕܝ ܠܐ ܝܠܗ ܫܪܪܐ. ܐܢ ܐܡܪܚ ܐܘܐ ܐܕܝܘܡ ܝܘܡܐ ܐܚܢܢ ܐܝܬܠܢ ܬܪܝ ܠܫܢ̈ܐ، ܠܐ ܝܠܗ ܚܕ. ܚܕ ܝܠܗ ܠܫܢܢ ܐܬܘܪܝܐ ܕܪܝܐ ܕܝܠܗ ܦܝܫܐ ܡܘܚܟܝܐ ܓܘ ܒܝܬܐ ܡܢ ܙܒܢܐ ܠܙܒܢܐ، ܘܐܝܬܠܢ ܠܫܢܐ ܕܥܕܬܐ، ܦܐܫ ܩܪܝܐ ܠܫܢܐ ܣܘܪܝܝܐ. ܘܐܗܐ ܠܫܢܐ ܕܥܕܬܐ ܝܠܗ ܠܫܢܐ ܡܝܬܐ. ܕܘܙ ܚܕ ܠܫܢܐ ܥܬܝܪܐ ܝܠܗ، ܠܫܢܐ ܕܝܢ ܝܠܗ، ܠܐ ܝܠܗ ܢܘܟܪܝܐ ܡܢܢ، ܐܝܬܠܢ ܐܝܩܪܐ ܒܝܗ، ܒܣ ܟܡܐ ܕܠܐ ܗܘܐ ܠܫܢܐ ܚܝܐ ܝܠܗ ܠܫܢܐ ܡܝܬܐ، ܡܘܕܝ ܝܠܗ؟ ܠܫܢܐ ܠܬܝܢܝܐ. ܡܨܬ ܚܙܚ إنه ܫܪܫܐ ܕܪܒܐ ܠܫܢܐ ܕܝܘܪܘܦ، ܕܦܪܢܣܐ ܘܐܣܦܢܝܐ ܘܐܝܛܠܝܐ ܝܠܗ ܡܢ ܠܫܢܐ ܠܬܝܢܝܐ، ܒܣ ܐܣܦܢܝܐ ܠܐ ܩܪܝ ܠܫܢܐ ܠܫܢܐ ܠܬܝܢܝܐ ܘܠܐ ܡܠܫܢ ܐܝܛܠܢܝܐ ܩܪܝ ܠܗ. ܒܩܪܝܐ ܠܫܢܐ ܐܝܛܠܢܝܐ، ܠܫܢܐ ܦܪܢܣܝܐ ܗܕܟܐ. ܡܢ ܗܕܟ ܐܚܢܢ ܓܪܓ ܦܪܫܚ ܩܕ ܐܝܬܠܢ ܐܢܝ ܬܪܝ ܠܫܢ̈ܐ. ܒܗܘܝܐ إنه ܠܫܢܐ ܣܘܪܝܝܐ، ܣܒܒ ܬܘܪܨ ܡܡܠܠܐ ܕܐܢܝ ܬܪܝ ܠܫܢ̈ܐ ܦܪܝܫܐ ܝܢܐ ܠܚܕܕܐ، ܠܫܢܐ ܐܬܘܪܝܐ ܕܪܝܐ ܘܕܣܘܪܝܝܐ ܕܐܡܪܚ ܠܗ ܗܘ ܕܥܕܬܐ. ܡܢ ܕܗܘܝܢܬܐ ܝܠܗ ܩܕ ܠܫܢܐ ܣܘܪܝܝܐ ܫܩܝܠܐ ܝܠܗ ܡܢ ܐܪܡܝܐ، ܗܘܝܐ ܝܠܗ ܡܥܒܕܢܘܬܐ. ܐܝܢܐ ܠܐ ܡܨܚ ܕܐܡܪܚ ܩܕ ܠܫܢܐ ܕܝܘܚ ܡܚܟܘܝܐ ܓܘ ܒܝܬܐ ܝܠܗ ܠܫܢܐ ܐܪܡܝܐ. ܘܐܢ ܗܘܐ ܗܕܟܐ ܐܢܝ ܬܪܝ ܠܫܢ̈ܐ ܩܘܪܒܐ ܠܚܕܕܐ، ܒܬ ܦܪܡܚ ܗܘ ܡܢܝ ܒܐܡܪܐ ܓܘ ܥܘܡܪܐ. ܠܐ ܦܪܡܚ. ܗܘ ܠܫܢܐ ܢܘܟܪܝܐ ܝܠܗ ܐܠܢ، ܝܥܢܝ ܐܝܡܢ ܕܫܡܥܚ ܠܗ ܪܫܐ ܕܝܗ ܡܚ ܢܘܟܪܝܐ. ܣܒܒ ܠܐ ܝܠܗ ܠܫܢܐ، ܠܐ ܝܠܗ ܠܫܢܐ ܕܒܝܬܐ. ܠܐ ܓܘ ܛܘܪ ܥܒܕܝܢ ܝܠܗ ܡܘܦܠܚܐ ܠܗ ܓܘ ܒܝܬܐ، ܘܠܐ ܓܘ ܗܟܪܝ، ܘܠܐ ܓܘ ܕܫܬܐ ܕܢܝܢܘܐ، ܘܠܐ ܓܘ، ܡܢ ܫܡܗ، ܐܘܪܡܝ. ܡܢ ܗܕܟ ܠܫܢܢ ܝܠܗ، ܡܚܟܝ ܡܢܗ ܝܠܗ ܠܫܢܐ ܐܬܘܪܝܐ. ܒܘܩܪܐ ܐܚܪܢܐ ܩܡܘܕܝ ܢܦܠ ܠܗ ܐܬܘܪ ܘܠܐ ܩܡ ܠܗ؟ ܗܠܒܬ ܐܝܬ ܥܠܬܐ ܪܒܐ ܪܒܐ ܡܫܚܠܦܐ ܘܠܐ ܝܕܥܢ، ܝܥܢܝ ܠܐ ܝܘܢ ܚܕ ܐܢܫܐ ܬܐܪܝܟܝܐ، ܒܣ ܒܬܪ ܢܦܠܬܐ ܕܐܬܘܪ ܐܝܬ ܗܘܐ ܡܠܟܘ̈ܬܐ ܐܬܘܪ̈ܝܐ ܘܡܘܦܠܚܐ ܝܢܐ ܟܬܒܬܐ ܕܨܨܐ ܗܠ ܕܪܐ ܕܬܠܬܐ، ܝܥܢܝ ܗܠ 300 ܫܢ̈ܐ ܡܢ ܒܬܪ ܡܫܝܚܐ ܟܬܝܒܐ ܝܢܐ ܐܬܘܪ̈ܝܐ ܒܨܨܐ. ܘܡܚܕ ܐܡܝܪܝ ܡܚ ܐܬܘܪ ܫܩܠܐ ܗܘܐ ܡܠܟܘ̈ܬܐ ܘܫܒܩܐ ܗܘܐ ܠܗ ܟܠ ܡܠܟ ܕܗܝ ܡܠܟܘܬܐ ܕܝܗ، ܗܕܟ ܐܦ ܪ̈ܗܘܡܝܐ ܥܒܕ ܠܗܘܢ. ܐܝܡܢ ܕܪ̈ܗܘܡܝܐ ܐܬܐ ܠܗܘܢ ܐܦ ܦܪ̈ܣܝܐ، ܐܝܡܢ ܫܩܠ ܠܗܘܢ، ܗܘܐ ܠܗ ܐܬܪܐ ܕܐܬܘܪ ܩܡܬܐ ܡܠܟܘܬܐ ܕܐܬܘܪ ܦܘܪܦܣ ܠܗ، ܗܘܐ ܠܗ ܡܠܟܘ̈ܬܐ ܙܥܘܪ̈ܐ ܙܥܘܪ̈ܐ، ܘܟܠ ܡܠܟܘܬܐ ܐܝܬ ܗܘܐ ܠܗ ܡܠܟ ܓܢܗ. ܝܥܢܝ ܠܫܢܐ ܗܪ ܓܘܝܓܐ ܝܠܗ، ܡܪܕܘܬܐ ܓܘܝܓܬܐ ܝܠܗ، ܐܦܢ ܕܠܐ ܝܘܚ ܡܨܝܐ ܕܝܪܐ ܠܗܘ ܚܝܠܐ ܩܕܡܝܐ، ܣܒܒ ܝܠܗ ܚܝܠܐ ܒܘܫ ܚܝܠܢܐ. ܘܠܝܬ ܚܕ ܡܢܕܝ ܕܬܡܡ، ܝܥܢܝ ܒܥܒܪܐ ܝܠܗ ܓܘ ܫܘܚܠܦ̈ܐ ܐܚܪ̈ܢܐ. ܘܒܬܪ ܡܬܝܬܐ ܕܡܫܝܚܝܘܬܐ، ܘܐܬܘܪ̈ܝܐ ܫܩܝܠܐ ܠܗܘܢ ܡܫܝܚܝܘܬܐ ܒܕܐܗܐ ܐܘܪܚܐ ܕܡܘܢܫܐ ܠܗ ܟܠ ܡܢܕܝ. ܗܝܓܗ ܐܝܡܢ ܕܢܦܠ ܠܗ ܒܬܪ ܡܫܝܚܝܘܬܐ، ܘܬܢܝܘܬܐ ܠܐ ܦܝܫܝ ܠܗ، ܐܢܝ ܠܐ ܒܥܝ ܗܘܘ ܐܢܝ ܚܝ̈ܐ، ܠܐ ܒܥܝ ܗܘܘ ܡܣܩܘܕܐ ܓܢܗ ܩܕ ܐܢܝ ܚܝ̈ܐ، ܒܥܝ ܗܘܘ ܚܝ̈ܐ ܐܒܕܝܢܝ̈ܐ. ܐܬܝܐ ܠܗ ܚܕ ܙܒܢܐ ܫܢܬܐ ܕ400 ܗܠ 500 ܒܬܪ ܡܫܝܚܐ، 25 ܓܘ 100 ܡܢ ܓܘܪ̈ܐ ܕܐܬܘܪ̈ܝܐ ܝܗܘܘ ܪ̈ܒܢܐ. ܕܐܟܝ ܠܐ ܚܪܘܒܐ ܝܬܘܢ ܗܕܟܐ؟ ܗܕܝܐ ܒܬ ܚܬܡܚ ܠܗ ܘܒܬ ܐܡܪܚ ܡܢܕܪܫ ܗܘܐ ܪܒܐ ܒܣܝܡܐ ܣܡܝܪ. ܠܕܐܝܐ ܡܡܠܠܐ ܕܝܗܒܠܗ ܩܐܠܢ، ܒܫܡܝ ܘܒܫܡܐ ܕܥܕܬܐ ܘܒܫܡܘܟܘܢ ܟܠܘܟܘܢ، ܒܫܟܪܚ ܠܗ ܘܒܛܠܒܚ ܡܢܗ ܚܝ̈ܐ ܒܣܝܡ̈ܐ ܘܒܚܝܠܐ ܕܐܠܗܐ ܡܢܬܐ ܡܢܗ ܘܗܘܐ ܒܘܫ ܘܒܘܫ ܡܨܝܢܐ ܩܕ ܓܗ̈ܐ ܐܚܪ̈ܢܐ ܕܡܛܪܐ ܝܗܒܠܢ ܡܡܠܠܐ ܚܕܬܐ ܒܘܬ ܐܘܪ̈ܚܬܐ ܐܚܪ̈ܢܐ ܘܒܘܬ ܝܘܠܦܢܐ. ܡܢܕܪܫ ܗܘܐ ܒܣܝܡܐ ܪܒܐ ܣܡܝ. ܗܕܐ ܡܐ ܩܕ ܡܢܕܪܫ ܩܐ